ယနေ့ သာသနာတော် သက္ကရာဇ် အောင် 2567 ခု၊ ကောဇာ သက္ကရာဇ် 1385 ခု ဝါခေါင်လ ဆုတ်ရှင် သက္ကရာဇ်နေ့ ညနေပိုင်းရှင် မြတ်ဒါန နတ် သိမျတ်ဖွယ်ရာ သုံး ဆိုရေ တရားဒေသနာတော် ဒေသနာတော်မြတ်ကို ဟောနာခံဖို့ ပရိသတ်တော်နန့် တရားပိုင်ရှင် ပရိသတ် မြတ်စွာဘုရားရှင် ကိုယ်တော်မြတ်ကြီးကို မှီခိုပြီး ဓမ္မသဘောကို စတင် ညညာကောင်းကောင်းနန့် ဖွင့်လိုက်ကြရအောင်ပါ။ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ အရဟတော လူမင်း နတ်မင်း ဗြဟ္မာမင်း တို့၏ ပူဇော်တုကို ခံယူတော်မူထိုက်တတ်သော အရဟတော သတ်တော်ငါးရာ ကိလေသာတို့ကို မူမမကျန် ပယ်သန့်ရှင်းလွန်းတော်မူပါပေတတ်သော သမ္မာသမ္ဗုဒ္ဓော ဒုက္ခသမုဒယ နိရောဓနတ် မဂ္ဂတ္တဗြလေ့သစ္စာကို ဆရာမကူ သယမူရှင်ဉာဏ်တို့ဖြင့် ကိုယ်တိုင် သိတော်မူပါပေတတ်သော သမ္မာသမ္ဗုဒ္ဓော ဧက ဒုက္ခသစ္စာ ဧက သမုဒယသစ္စာ ဧက မဂ္ဂသစ္စာ ဧက နိရောဓသစ္စာ ယလို သစ္စာလေးပါး မြတ်တရားကို မည်သို့ တစ်ဦးတစ်ယောက်မှလည်း သင်ပြခွင့် မရှိပေနန့် မိမိအလိုလို လေ့သင်ခြင်းနန့် ကမ္ဘာတသိမ်ကာလကြာအောင် ဆယ်ပါးသော ပါရမီ စွမ်းကောင်းကင်ငါး ပါး စရိယာသုံးပါးတို့ကို ကြိုးပမ်းအားထုတ်ပြီးမှသာ လာရောက်သိတော်မူပါပေတတ်သော တဿ ဘဂဝတော ထိုမြတ်စွာဘုရားရှင် ကိုယ်တော်မြတ်ကြီးကို မိမိယတရားကို တရားနာတော်တော်များစွာ ရုပ်နာမ်နှစ်ပါး ငါးခန္ဓာကို သူငါမိကို ဘုရားတပည့်တော်တို့သည် ဝန္ဒီဝန္ဒာမ ကာယဝစီ မနောရှိလျက် ရိုသေမြတ်နိုး လဆယ်ပါးတိုက်မှာ မိုးကာရှိခိုး ကန်တော့လိုက်ပါ၏ မြတ်စွာဘုရား။ ဝဏ္ဏတော ပလတော ဟောတိ ဝတ္တတော ဟောတိ ဝဏ္ဏတော။ ဉာဏတော သုခတော ဟောတိ ဒီပတော ဟောတိ စက္ခုတော။ ဘိက္ခဝေ ရဟန်းတော် များ ဥဇ္ဇေသာရော ဘိက္ခဝေ တရားနာ ပရိသတ်ပေါင်း သူတော်ကောင်းတို့ အနန္တော ခေပွေဘိုးဆိုင်တေကို လူပွဲ စက္ကန့် ပေးကမ်း ဆင်ခဲ့တဲ့ ပုဂ္ဂိုလ်တို့သည် ပလတော အခွင်ဗလာကို ပင့်လူရာ မြင်ကလေကို၏ ဝတ္တတော ဟောတိ ဝဏ္ဏတော ဝတ္တတော ဝတ်ပစွကို ပင့်လူသော ပုဂ္ဂိုလ်တို့သည် ဝဏ္ဏတော စောင်းကို ပင့်လူရာ မြင်ပါ၏။ ဉာဏတော စည်းစရာရန် စရှိသည်တို့ကို လှူဒါန်းနေ ပုဂ္ဂိုလ်တို့သည် သုခတော ချမ်းသာကို ပင့်လူရာ မြင်ပါမည်။ ဒီပတော ဟောတိ စက္ခုတော။ ဒီပတော စိတ်မီးလောင်ရောင်ကို ပင့်လူသော ပုဂ္ဂိုလ်တို့သည် စက္ခုတော မျက်စိကို လူရာ မြင်ပါမည်ကို၏။ ဦးဇင်းတို့ တရားဓမ္မပေါင်း သူတော်ကောင်းတို့ ဦးဇင်းတို့ ဒီနေ့က မြတ်ဒါန၏ သိမျတ်ဖွယ်ရာ လေး မြတ်ဓမ္မ၏ သိမျတ်ဖွယ်ရာ သုံး ဆို တရားဒေသနာတော် ဖြစ်။ ဦးဇင်းတို့ ဒါနနန့် ပတ်သက်လို့ ဒါန ပြုလုပ်ပုံ ပြုလုပ်နည်း ဒါနအပေါ်မှာ နိမနာ ပြုလုပ်ခဲ့တဲ့ အချိန်ကာလမှာ တရားဓမ္မပေါင်း သူတော်ကောင်းတို့၏ စိတ်ထဲမှာ ဇာပိုင်ထောက်ကေ မိမိတို့၏ ဘဝ ပစ္စုပ္ပန် တမလွန်နတန်သော ဘဝတိမှာ ကောင်းသော အကျိုးကျေးဇူးတရားတိ ဖြစ်ပေါ်နိုင်ရေ။ နောက်ဆုံးပိုင်း နိမနာ ဒါနအပေါ်မှာ ဝေဒနိသိတဒါန ဝိဝေဒနိသိတဒါန ဆိုရေ ဒါနအနေအဖြင့် မြောက်မြတ်တဲ့ နိဗ္ဗာန်တိ အထောက်အကူ ဖြစ်အောင် ထားတတ်တဲ့ နိဗ္ဗာန်တိ အထောက်အကူ ဖြစ်စေတတ်တဲ့ စိတ်ထား ဖြစ်ဖို့အတွက် ဒါန လုပ်ပုံလုပ်နည်း ဦးဇင်းတို့ တရားဓမ္မပေါင်း သူတော်ကောင်းတိကို ဟောကြားလာ။ ယဒါန ယပိုင် ဒါန လုပ်တဲ့အထဲမှာ ဒါန လုပ်ပုံလုပ်နည်း ဒါန ပြုလုပ်ပုံ ပြုလုပ်နည်း ဥဇင်းရို့ နမူနာ ပိုင်းလိုက် ပိုင်းလိုက် အောက် ပြောင်း ဟောကလာစွာ ဒေန့ခါ ဆိုလို့ရှိကေ မျတ် ဗုဒ္ဓ နန့် မျတ် ဒါန၏ သိမျတ်ခွေရာ သုံး တန်းထဲမှာ ဆွမ်းလှူရှင် ပုဂ္ဂိုလ်တို့၏ သိမျတ်ခွေရာ အနေ အောက် ပြောင်း အကျဉ်း အောက် ပြောင်း ပြောမေဆိုလို့ရှိကေ ဒေနေရာမှာ မျတ် ဗုဒ္ဓ ဟောစွာက အန္နတော ဗလတော ဟောတိ။ အန္နတော ဆွမ်းခဲပွေ ပိုစံကို လှူဒါန်းပေးကမ်းတဲ့ ပုဂ္ဂိုလ်တို့သည် ဆွမ်းကို လှူဒါန်း၊ ဒါနဆိုတာကတော့ ထုတေ ပြောနေဖို့မလို၊ ပေးကမ်း ဆွမ်းခဲကောင်း။ ဒကာ ဒကာမပေါင်း သူတော်ကောင်းတို့၏ မိမိတို့မှာ နမူနာ ရုန်းကန်လှုပ်ရှားပြီးကေ ရှာဖွေလို့ ရလာတဲ့ ပစ္စည်းဥစ္စာတိကို သူတစ်ပါးအပေါ်မှာ စေတနာ သဒ္ဓါတရား ထားပြီးကေ ပေးကမ်းလိုက်စွာသည် ဒါန။ ရခိုင်ပိုင် ပြောမေဆိုကေ ပေးကမ်းရေ ဆွမ်းခဲ၊ ဘာသာရေး အသုံးအနေ အောက် ပြောင်း ပြောမေဆိုလို့ရှိကေ လှူဒါန်းရေ၊ ဒေသသည် ဒါန။ လောကမှာ သံသရာ ခရီးသွား အားလုံးသော ပုဂ္ဂိုလ်တိတော့ ဒါနဆိုစွာလေ့ လိုအပ်။ ဗုဒ္ဓက ယေဒါနကို ဇာနန့် ဥပမာပြုလေဆို ဒါနံ အလောဘဟေတု။ ဒါန ပေးကမ်း ဆွမ်းခဲသော ပုဂ္ဂိုလ်တို့သည် အလောဘဟေတု လောဘကို သတ်ရလေ့ ငြိမ်းရေ။ ပါဠိစကားလုံး တစ်ခု ရှိပါ ပိဋကတ်ထဲ။ ဒါနကို လှူဒါန်းရေဆိုတာ ကိုယ်စွမ်းလန်းလိုက်တဲ့ ပစ္စည်းအပေါ်မှာ မစွမ်းလန်းနိုင် ဖြစ်နေရေဆိုလို့ရှိကေ လောဘ ဖြစ်နေရေဆိုလို့ရှိကေ ဒကာမပေါင်း သူတော်ကောင်းတို့ ယင်းပစ္စည်းဥစ္စာကို မစွမ်းလန်း။ အလောဘဟေတု ငါသည် ဒေလောက်ရှိတဲ့ ပမာဏကို ငါသည် စွမ်းလန်းနိုင်ရေလို့ လောဘ၏ ဆန့်ကျင်ဘက် ဖြစ်တဲ့ အလောဘ စိတ်ထဲမှာ ဖြစ်လာကေတော့ စွမ်းလန်းနိုင်။ ဒါနံ အလောဘဟေတု ဒါန ပေးကမ်း ဆွမ်းခဲခြင်းသည် အလောဘဟေတု လောဘကို ချုပ်ငြိမ်းစေတတ်တယ်။ လုံးဝကြီး ချုပ်ငြိမ်းစွာ မဟုတ်ကေတောင်မှ အနည်းအကျဉ်း အနေ အောက် ပြောင်း နမူနာ ဒါနတရားသည် လောဘကို ငြိမ်းသတ်နိုင်ရေ။ 1 သိန်း ဖြစ်စေ၊ 2 သိန်း ဖြစ်စေ၊ ယင်းလောက် ဆွမ်းခဲလိုက်တဲ့အတွက် ယင်းလောက် ပမာဏလောက်သည် လောဘကို ချုပ်ငြိမ်းစေနိုင်၊ ပယ်သတ်စေနိုင်။ သီလံ အဒေါသဟေတု ဘိက္ခဝေ ချစ်သူ ချစ်သမီးတို့ သီလံ သီလတရားကို ကျင့်ကြံအားထုတ်တဲ့ ပုဂ္ဂိုလ်တို့သည် အဒေါသဟေတု ဒေါသကိုလည်း ပယ်သတ်နိုင်လေကုန်၏။ ဒေါသကို ခေတ္တခဏ ပယ်သတ်နိုင်။ ယင်းသည် ဇာလဲဆို သီလတဲ့။ သီလမရှိတဲ့ ပုဂ္ဂိုလ်သည် နမူနာ ဒေါသကိုသည် ခေတ္တခဏလည်း မပယ်သတ်နိုင်။ ပိဋကတ်မှာ ဗုဒ္ဓ ပြောစွာ သီလံ အဒေါသဟေတု သီလံ သီလတရားတိကို ကျင့်ကြံပွားများ အားထုတ်ခဲ့တဲ့ ပုဂ္ဂိုလ်တို့သည် အဒေါသဟေတု ဒေါသတရားကို ခေတ္တခဏ ဖြစ်စေ ပယ်သတ်နိုင်။ အားထုတ်နေတဲ့ တစ်စက္ကန့် တစ်ခဏမျှမှာ ဖြစ်စေ ဥဇင်း ဒကာမပေါင်း သူတော်ကောင်းတို့ သီလကို အားထုတ်ထားတဲ့ ပုဂ္ဂိုလ်တို့သည် ဒေါသ ဖြစ်စွာသည် ရှိလာပါက ငါသည် သီလ အားထုတ်ထားရေလို့ သီလပေါ်မှာ စောင့်မျှော် နှလုံးသွင်းနိုင်တဲ့အတွက် ခေတ္တခဏ ဒေါသတရားတိသည် ဝေးက ရှောင်ချ ပယ်သတ်နိုင်ရေ။ ဒေကြောင့်သည် သီလ၏ အကျိုးတရား။ ဒေန့ခါ ရှစ်ပါးသော သီလတရားတိကို ဒကာမပေါင်း သူတော်ကောင်းတို့ ကျင့်ကြံအားထုတ် နေ့တိုင်းသော အချိန်ကာလမှာ မိမိတို့၏ လူမှုရေး၊ စီးပွားရေး၊ နိုင်ငံရေး အစရှိသည့် ရေတိကြောင့် ရုန်းကန်လှုပ်ရှားပြီး မျက်စိနှစ်လုံး ပွင့်လောက်ကပေါ် နမူနာ စဉ်းစားလိုက်စွာ နေ့တဝန်းတိ အိပ်ကေတောင်မှ အိပ်လို့မရ၊ နောက်ပြန် ဇာလုပ်ဖို့။ ဒေန့ခါ လုပ်ခဇာတိက နမူနာ ဇာဇာ လိုအပ်ချက်ရှိ၊ နောက်ဘက်က နမူနာ ယင်းလိုအပ်ချက်တိကို ငါ ဇာပိုင် ဖန်တီးပြီးကေ ပြန်လို့ ပြုပြင်ရဖို့လေ၊ ငါ ဇာပိုင် လုပ်ရဖို့လေ ဆိုပြီး စဉ်းစားပြီးကေ နေလာလိုက်စွာ ယင်းပိုင် လုပ်ကိုင်ဆောင်ရွက်ရေး အချိန်ကာလမှာ သီလတရား မဆောက်တည်ထားတဲ့အတွက် ကိုယ်တို့က မိုးလင်းကပေါ် နေ့တဝန်းအထိ နမူနာ လောဘနဲ့ နေရနေရနဲ့ လောဘကောင် ဖြစ်ပေါ်ပြီးကေ ရုန်းကန်လှုပ်ရှားတဲ့ အချိန်ကာလမှာ ဒေါသတိ ဖြစ်လာတယ်ဆိုလို့ရှိကေ ယင်းဒေါသတိကို ဘုံကနဲနဲ့ မထိန်းနိုင်။ သီလတရားတိကို အားထုတ်ထားတယ်ဆိုကေ အနည်းအကျဉ်းမှ ထိန်းနိုင်။ အော် ငါ သီလကို ဆောက်တည်ထားတယ် မတော်၊ ငါ ဒေါသထွက်လိုက်လို့ မတော်၊ နည်းနည်းလောက် ထိန်းရဖို့ အသိတရားရောက်။ ဒါန သီလံ အဒေါသဟေတု သီလံ သီလတရားသည် အဒေါသဟေတု ဒေါသကို ချုပ်ငြိမ်းစေတတ်တယ်။ ဘာဝနံ အမောဟဟေတု ဘာဝနံ ဘာဝနာလို့ ဆိုရတဲ့ သမထဘာဝနာ ဝိပဿနာဘာဝနာကို အားထုတ်သော ပုဂ္ဂိုလ်တို့သည် အမောဟဟေတု မောဟ၏ ဆင်ခြင်ပုံ ဖြစ်တယ်ဆိုရတဲ့ ပညာမျက်စိကို ထွန်းလင်းတတ်ပါတတ်တယ်။ ဘာဝနာတရား အားထုတ်တဲ့ ပုဂ္ဂိုလ်သည် သမထဘာဝနာကိုပဲ ဖြစ်စေ၊ ဝိပဿနာဘာဝနာကိုပဲ ဖြစ်စေ၊ ဦးဇင်းတို့ တရားဓမ္မပေါင်း သူတော်ကောင်းတို့ သမထကို အားထုတ်တယ် ဆိုကတည်းက နေမနာ စိတ်ထဲမှာ ကြည်လင်မှု သမာဓိတရား ဖြစ်ပေါ်တတ်တယ်တော့နဲ့ အမောဟဆိုတဲ့ ပညာတရားတိ ဖြစ်ပေါ်တယ်။ မောဟဆိုတာက နေမနာ မသိမှု ဖြစ်စေတတ်စွာသည် မောဟ။ သိသင့်တဲ့အရာတိအပေါ်မှာ မသိ၊ မသိသင့်တဲ့အရာတိအပေါ်မှာ သိ။ ဘုရား ပစ္စေကဗုဒ္ဓ အရိယာ သူတော်စင်တိက ဒီကြောင့်သည် ပရမတ္ထတရားလို့ ပြောထားစွာကို ကိုယ်တို့က နေမနာ ယွန်းစွာသည် ပရမတ္ထတရား မဟုတ်ဆိုပြီး ခံယူတော့ ပညာအပေါ်မှာ ဦးဇင်းတို့က နေမနာ ပညာတရားလို့ မထင်ဘဲနဲ့ ပရမတ်ဆိုပြီး ထင်ထားတယ်။ ယင်းပင် နေမနာ မောဟတရားတိ ဖုံးကွယ်နေစွာကို ဘာဝနာတရားကို အားထုတ်မယ်ဆိုလို့ရှိရင် အနေကျင့်မှ ကွာနေတယ်။ ဘာဝနံ အလောဘ ဘာဝနံ အမောဟဟေတု ဘာဝနံ ဘာဝနာတရားလို့ ဆိုရသော သမထဘာဝနာ ဝိပဿနာဘာဝနာတရားတိကို ပွားများအားထုတ် ကျင့်ကြံခဲ့တဲ့ ပုဂ္ဂိုလ်တို့သည် အမောဟဟေတု ပညာတရားကို ဖြစ်ပေါ်စေတတ်သော စိတ်နှလုံးမှာ ဖြစ်ပေါ်စေတတ်ပါပြီ။ ပညာတရားတိ ဖြစ်ပေါ် အကျင့်သည် ဘာဝနာ။ ဒါနသည် အလောဘ လောဘကို ငြိမ်းစေတတ်တယ်။ သီလသည် ဒေါသကို ငြိမ်းစေတတ်တယ်။ ဘာဝနာသည် မောဟကို ငြိမ်းစေတတ်တယ်။ ဒါန ဦးဇင်းတို့ နေမနာ ဒါနဆိုတဲ့ထဲမှာ ဒါနလုပ်ပုံလုပ်နည်းတဲ့ တရားဓမ္မပေါင်း သူတော်ကောင်းတို့က ဒါနမှာ နှစ်မျိုးရှိ။ ဒါနနှစ်မျိုးသည် ဇာလဲဆိုလို့ရှိရင် စေတနာဒါန ဝတ္ထုဒါန။ ဒါနသည် နှစ်မျိုးပါ။ စေတနာဒါနဆိုတာက မိမိတို့၏ စိတ်ထဲမှာ ဖြစ်တယ်။ နောက် စိတ်ထဲမှာ ဖြစ်ပေါ်စွာသည် စေတနာဒါန၊ ဝတ္ထုဒါနဆိုတာက လှူဒါန်းပေးကမ်း ဆင်းကမ်း။ မိမိတို့ တတ်နိုင်တဲ့ ပမာဏအနေအဖြင့် လှူဒါန်းဆင်းကမ်းစွာကို ဒီကြောင့်သည် ဝတ္ထုဒါန။ ဒါနဲ့ အလှူအတန်း ပြုလုပ်တယ်ဆိုတဲ့ ပုဂ္ဂိုလ်တစ်ယောက်သည် စေတနာဒါနလည်း ကောင်းဖို့လိုတယ်ပင် ဝတ္ထုဒါနလည်း ကောင်းဖို့လိုတယ်။ ဝတ္ထုဒါန ကောင်းတယ်ဆိုသည်မှာ ဇာကို ပြောလေဆို ဓမ္မိယလဒ္ဓ စောင်စောင်ကြည်ကြည်နဲ့ ရစွာကို ဆိုရတဲ့ မိစ္ဆာဇီဝနဲ့ ရှာဖွေလို့ ရထားတဲ့ ပစ္စည်းဥစ္စာ မဖြစ်ရတဲ့။ ဦးဇင်းတို့ တရားဓမ္မပေါင်း သူတော်ကောင်းတို့ ကိုယ်တို့မှာ ရှာဖွေလို့ ရထားတဲ့ ပစ္စည်းဥစ္စာတိ မိမိတို့မှာ နေမနာ မိစ္ဆာဇီဝ မဟုတ်ဘဲနဲ့ သမ္မာဇီဝနဲ့ ရထားတဲ့ ပစ္စည်းဥစ္စာလား၊ မိစ္ဆာဇီဝနဲ့ ရှာဖွေလို့ ရထားတဲ့ ပစ္စည်းဥစ္စာလား၊ ဥစ္စာကိုပဲ ကိုယ်ခွဲခြားနိုင်မှာပေါ့။ သူတစ်ပါး ခွဲခြားဖို့ဆိုတာသည် ခဲယဉ်။ မိစ္ဆာဇီဝဆိုတာ ဇာကို ပြောလေ၊ သမ္မာဇီဝဆိုတာ ဇာကို ပြောလေဆိုတာကတော့ အသေအချာ သိချင်ရင်တော့ ဦးဇင်းတို့ ပိဋကတ်ထဲမှာ အသေအချာ ကြည့်ပြီး ဒီချမ်းမှာတော့ ဦးဇင်းတို့ မိစ္ဆာဇီဝ သမ္မာဇီဝကို မရှင်းပြီး ဆိုရင် မိစ္ဆာဇီဝနဲ့ ရထားတဲ့ နေမနာ ပစ္စည်း မဟုတ်ဘဲနဲ့ ဓမ္မိယလဒ္ဓ စောင်စောင်ကြည်ကြည်နဲ့ ရထားတဲ့ ပစ္စည်းဥစ္စာ ဖြစ်ရမည်။ ယင်းပင် ဒါန လှူဒါန်းပေးကမ်း ဆင်းကမ်းလိုက်သော ပုဂ္ဂိုလ်သည် ဒါနလုပ်တဲ့နေရာမှာလည်းပဲ ဒါနကလည်း ငါးမျိုး ရှိပြန်တယ်။ ဒါနလုပ်ပုံလုပ်နည်း ငါးမျိုး။ သဒ္ဓါဒါန သက္ကိစ္စဒါန၊ သဒ္ဓါဒါန ကံကံ၏ အကျိုးတရားပေါ်မှာ ယုံကြည်ပြီး လုပ်ကိုင်ဆောင်ရွက်ကြလို့ ဆိုတဲ့ သဒ္ဓါဒါန၊ သက္ကိစ္စဒါန ဦးဇင်းတို့ တရားဓမ္မပေါင်း သူတော်ကောင်းတို့ အလှူအတန်း ပြုလုပ်တဲ့ ဒီမတိုင်မှာ ယင်းအလှူအတန်းပေါ်မှာ ရိုရိုသေသေနဲ့ ပစ္စည်းမှာပဲ ဖြစ်စေ၊ အလှူခံပုဂ္ဂိုလ်ကိုပဲ ဖြစ်စေ ရိုသေသေနဲ့ ပေးကမ်းဆင်းကမ်းလို့ ဆိုတဲ့ သက္ကိစ္စဒါန။ တချို့စီက တရားဓမ္မတို့ အလှူအတန်း ပြုလုပ်တယ်ဆိုလို့ရှိရင် ဦးဇင်းတို့ ဒီမြို့ပေါ်မှာတော့ လောက်တိမဟုတ်၊ နယ်တိမှာဆို များသောအားဖြင့် ဖြစ်တယ်၊ မောင်ချမ်းပါ ချမ်းပြုဖို့ ဆိုပြီး ချမ်းပြု ချမ်းပြုလိုက်တယ်ဆိုလို့ရှိရင် ချမ်းပြုဖို့တော့ ဇာတ်ချဖို့ရက မောင်ချမ်းပါ ရှာလို့မရလိုက်ပြန်၊ မောင်ချမ်းမီး ရှာလို့မရလိုက်ပြန်။ ယင်းပင် အလှူတိက တပုံကြီးပါ ခုခေတ်မှာ ဖြစ်နေတယ်။ ဇာတ်ချဖို့တဲ့ တရားနာဖို့တဲ့ မောင်ချမ်းမီး မောင်ချမ်းပါ လိုက်ရှာလိုက်၊ မောင်ချမ်းမီး မောင်ချမ်းပါ လမ်းဘေးမှာ လဲနေခဲ့တယ် အရက်သောက်လို့။ ဒါလေ သက္ကိစ္စဒါန ဖြစ်ဖို့ဆိုတာ ဝေလာဝီးပါ။ ကြောက်ရကြီး ဦးဇင်းတို့ ဒါနလုပ်တဲ့ ခေတ်ကာလ သက္ကိစ္စဒါနဆို မိမိ ဆင်းကမ်းလိုက်တဲ့ ပုဂ္ဂိုလ် တရားဓမ္မတို့ ကြည့် စဉ်းစားကြည့် သိနေ။ ဒါန အလှူတစ်ခု လုပ်တယ်ဆိုရင် ယင်းပစ္စည်းကို ကိုယ်ကိုယ်တိုင် ကိုင်ပြီး လှူဒါန်းနီစိတ်နဲ့ ယေအချိန်မှာ ဖြစ်ပေါ်နီစိတ်ဓာတ်တိ ဇာဖြစ်နီလဲဆိုစွာ ကိုယ်လုပ်တေခါ သိ၊ ကြည်နူးနီ၊ ဝမ်းမြောက်နီ၊ ပူဇော်နီ၊ အေးချမ်းနီ။ ယေအချိန်မှာ ဖြစ် ကိုယ်ကိုယ်တိုင် စကပ်ပြီးကေ ရိုရိုသေသေနဲ့ လှူဒါန်းနီအချိန်ကာလမှာ စိတ်တိ ဝမ်းမြောက်ဝမ်းသာနဲ့ ဖြစ်နီ။ ယင်းတိ သက္ကိစ္စဒါန၊ ယင်းလည်း အရေးကြီးပါရေ။ နောက်တစ်ခုက နမနာ ကာလဒါန။ ကာလဒါနဆိုတာက နမနာ အချိန်ကာလအနေအားဖြင့် သာသနာမှာ ရှိကေ အချိန်ကာလအနေအားဖြင့် လှူဒါန်းရရေ အရာဝတ္ထုတိ၊ ယင်းပစ္စည်းတိကို လှူဒါန်းစွာကို ကာလဒါန။ နောက်တစ်ခုက အနုဂ္ဂဟိကဒါန၊ အလှူခံပုဂ္ဂိုလ်ကို ချီးမြှောက်လိုပြီးကေ အလှူခံပုဂ္ဂိုလ်သည် သီလ သမာဓိ ပညာတိကို ကျင့်ကြံအားထုတ်နီပုဂ္ဂိုလ်တိအတွက် ယင်းအပေါ်မှာ ယင်းပုဂ္ဂိုလ်ပေါ်မှာ ကြည့်ပြီးကေ အော် ဒေပုဂ္ဂိုလ်သည် သီလ သမာဓိ ပညာတိ နမနာ ထူးကဲလိုက်ပါပြီ။ ငါလှူဒါန်းရကေ ကောင်းဖို့ ဒေပုဂ္ဂိုလ်မှာ ဇာနေရာမှာပဲ သုံးဖို့ဆိုပြီး ယင်းပုဂ္ဂိုလ်ကို ချီးမြှောက်လိုရေအနေအားဖြင့် လှူဒါန်းစွာကို အနုဂ္ဂဟိတဒါန။ နောက်တစ်ခုက အနုပဟိဉ္စာဒါန၊ မိမိသည်လည်းကောင်း သူတစ်ပါးကိုလည်းကောင်း မနှိပ်စက် မထိခိုက်ဘဲနဲ့ နမနာ လှူဒါန်းရေ။ ယင်းကတော့ နောက်ဆုံး အမြင့်ဆုံးဒါနပေါ့။ တစ်နည်းအားဖြင့် ပြောမယ်ဆို ဧဒါနကို ဇာပြောလဲဆိုလို့ နိဗ္ဗာန်ကို အာရုံပြုပြီးကေ လှူရေဒါန၊ အနုပဟိဉ္စာဒါန။ ဦးဇင်းတို့ ဒကာဒကာမတို့ကေ ဦးဇင်းတို့ နမနာ လှူဒါန်းပေးကမ်း စွန့်ကြဲဆိုကေ ဇာကို တောင်းခဲ့လဲ၊ ဘဝသမ္ပတ္တိ ဘုဂသမ္ပတ္တိ တောင်း။ ဒေအနုပဟိဉ္စာဒါနစက နှိပ်စက်မှုတိ တစ်ခုကိုလည်း မရှိ၊ ဘဝကိုလည်း နှိပ်စက်မှု မရှိရေပဲ ပစ္စည်းဥစ္စာတိအပေါ်မှာလည်း တစ်ခုကိုလည်း နှိပ်စက်တောင့်တမှု မရှိဘဲနဲ့ လှူဒါန်းလိုက်စွာကို အနုပဟိဉ္စာဒါနလို့ ခေါ်ပါ။ ဦးဇင်းတို့ ပထမဆုံး ပြောခဲ့ရေ ဒါနနှစ်မျိုး၊ ဝိဝေဒဒါန၊ ဝိဝေဒနိဿိတဒါန။ ဝိဝေဒဒါနဆိုတာသည် နမနာ ဝတ်ကို တောင့်တပြီးကေ လှူဒါန်းစွာသည် ဝိဝေဒဒါန။ ဝိဝေဒနိဿိတဒါနဆိုတာက ဝတ်ကို တောင့်တမှု မရှိဘဲနဲ့ တပည့်တော်တို့သည် ယွန်းဘုရား ဒေလှူဖွယ်ဝတ္ထု အစုစုတို့ကို လှူဒါန်းရရေ ကုသိုလ်ကောင်းမှုကြောင့် နိဗ္ဗာနဿ ပစ္စယော ဟောတု၊ ဗောဓိဉာဏဿ ပစ္စယော ဟောတု။ နိဗ္ဗာနဿ ဒုက္ခခပ်သိမ်း ချုပ်ငြိမ်းရာ နိဗ္ဗာန်သို့လည်းကောင်း၊ ဗောဓိဉာဏဿ သစ္စာလေးပါး မျက်တရားကို သိမြင်သော ဗောဓိဉာဏ်ကိုလည်းကောင်း ပစ္စယော အထောက်ပံ့သည် ဟောတု ဖြစ်ပါစေ ဘုရား။ ဘဝသံသရာ တစ်ခုလည်း မတောင့်တ။ ဦးဇင်းတို့ ဒကာဒကာမပေါင်း သူတော်ကောင်းတို့ ဘဝသံသရာကို တောင့်တပြီးကေ လှူစွာသည် ဝေဒနိဿိတဒါနပါ။ ဘဝသံသရာကို တောင့်တပြီး လှူရေဆိုလို့ရှိရင် ဇာဖြစ်လာဖို့လဲ၊ ဇာတိ ရလာဖို့။ ဇာတိဆိုရေ ပဋိသန္ဓေ နိမုန်။ ဇာတိလို့ဆိုရေ ပဋိသန္ဓေ နိမုန် ဖြစ်ပေါ်လာရေဆိုလို့ရှိရင် နောက်ဆက်တွဲ မလာဘဲ နေဖို့လား၊ လာဖို့စွာပဲ။ နောက်ဆက်တွဲက ဇာလဲ၊ ဇာတိ ဖြစ်ပေါ်လာရေတော့နဲ့ ဇရာ မရဏ သောက ပရိဒေဝ ဒုက္ခ ဒေါမနဿ ဥပါယာသ ပိယေဟိ ဝိပ္ပယုဂ္ဂော ဒုက္ခော အဘိယေ သမ္ပယုဂ္ဂော ဒုက္ခော တံ ပိဿ န လဘတိ ပစ္စုပ္ပန္န ကန္တာပိ ဒုက္ခ။ ဆက်လာဖို့၊ သောက စိုးရိမ်လာရဖို့၊ ချစ်ခင်နှစ်သက်တဲ့ ပုဂ္ဂိုလ်တိနဲ့ နမနာ တူတူမနေရလို့ ဝမ်းနည်းဖို့၊ ချစ်ခင်နှစ်သက်တဲ့ ပုဂ္ဂိုလ်တိနဲ့ မချစ်ခင်မနှစ်သက်တဲ့ ပုဂ္ဂိုလ်တိနဲ့ အတူတူနေရလို့ ဒေါသထွက်မယ်။ မိမိတို့ရဲ့ ချစ်ခင်တဲ့ ပုဂ္ဂိုလ်သည် နမနာ အဝေးနေရာဌာနတစ်ခုကို လောက်ခရေတော့နဲ့ ဝမ်းနည်းမှု ဖြစ်မယ်။ ပရိဒေဝ ငိုကြွေးမှု ဖြစ်မယ်။ သောက ပရိဒေဝ ဒုက္ခ စိုးရိမ်မှု ဖြစ်မယ်။ ဒေါမနဿ ပြောင်းစွာ စိုးရိမ်မှု ဖြစ်ပြီးကေ ဥပါယာသ ပူပန်မှု ဖြစ်မယ်။ မျက်ရည်ထွက်လာ၊ မျက်စိက ပူပန်လာရေခါ အကြောင်းသည် ဇာလဲဆိုလို့ရှိရင် ဇာတိတည်းဟူသော ပဋိသန္ဓေ ဖြစ်လာလို့။ အဲ့တော့နဲ့ ဇာတိ မဖြစ်ပေါ်ရအောင် ဗုဒ္ဓက လှူဒါနလုပ်တယ်ဆိုလို့ရှိရင် ဝိဝေဒနိဿိတဒါနပါတဲ့။ သံသရာကို မျှော်ကိုးပြီးကေ မလှူလိုက်ကေ မိမိတို့၏ လှူဒါန်းရေ ပစ္စည်းအပေါ်မှာ ဝိဝေဒနိဿိတဒါန ယွန်းဘုရား တပည့်တော်တို့သည် ဒေပစ္စည်းကို လှူဒါန်းရရေ ကုသိုလ်ကောင်းမှုကို ဘဝသံသရာ မည်သည်သာ ဖြစ်ပါစေ မည်ဝါသာ ဖြစ်ပါစေလို့ တောင့်တမှု မပြုဘဲနဲ့ နိဗ္ဗာနဿ ဗောဓိဉာဏဿ ပစ္စယော ဟောတု၊ နိဗ္ဗာန် ဗောဓိဉာဏ်ရဲ့ အထောက်ပံ့ ဖြစ်ပါစေ။ ဒီပိုင် ဆုတောင်းလိုက်လို့ ဒကာဒကာမပေါင်း သူတော်ကောင်းတို့ ကုသိုလ်ကောင်းမှုသည် ဘုဂသမ္ပတ္တိကို မပြီးပြတ်လားဆိုလို့ရှိရင် မဟုတ်ပါ။ သူ့သာသူ အလိုလို ပြီးပြီးသား၊ automatic ရပြီးသား။ တောင်းနေဖို့မလိုတဲ့။ တောင်းနေကေ နမနာ ယွန်းတောင့်တမှုအပေါ်မှာ ဒကာဒကာမပေါင်း သူတော်ကောင်းတို့သည် ခုနက ပြောခရေနာ် သံယောဇဉ် တွယ်တာမှု တစ်နည်းအားဖြင့် ပြောမယ်ဆိုလို့ရှိရင် ယင်းအပေါ်မှာ ငြိမ်းချမ်းမှု ပါရေအတွက်နန့် ငြိမ်းချမ်းခြင်းသည် လောဘ။ လောဘဆိုတာသည် တဏှာ။ တဏှာသည် ဘဝကို ဖြစ်စေတတ်တေအတွက်နန့် သံသရာကို နီရှေးတတ်တေ ပပိစ္ဆတရားထဲကို ဝင်လာရေ။ ယင်းအတွက်နန့် သံသရာကို နီရှေးရေ ပပိစ္ဆတရားထဲကို မပါရအောင် ကိုယ် လုပ်လိုက်တေ ဒါန ကောင်းမှုအပေါ်မှာသည် နိဗ္ဗာန်ကို ဆုတောင်းပြီးကေ လှူ၊ ပူဇော်ပြီးကေ ဝိဝတ္တနိဋ္ဌိတဒါနကို ဗုဒ္ဓက ဟော။ ဒါန ကောင်းမှု လုပ်တေထဲမှာတဲ့ ခုနက ပြောခရေ ဒါန ကောင်းမှု လုပ်ပုံ လုပ်နည်းသည် ငါးမျိုး။ သေဋ္ဌာဒါန၊ သကိစ္စဒါန၊ ကာလဒါန၊ အနုဂ္ဂိဟိတဒါန၊ အနုပဟိစ္စဒါန တည်းဟူသော ဒါန ပြုလုပ်ပုံ ပြုလုပ်နည်း ငါးမျိုး။ ဒေ ဒါန ကုသိုလ် ကောင်းမှုကို အကျိုးစ ခုနက ပြောခရေနံ့မှာနာ် လုပ်ပုံ လုပ်နည်း ငါးမျိုးကို လုပ်ကိုင်ရေ ပုဂ္ဂိုလ်တို့သည် ဦးဇင်းတို့ ဒကာမအပေါင်း သူတော်ကောင်းတို့။ အလုပ် လုပ်လိုက်တေ ဆိုကေတော့ကာ သူ့ဇာသူ automatic နန့်နာ် သံသရာကို မကူးသင့်၊ သံသရာကို မကူးမြောက်နေသင့် ဆိုကေတော့ကာ သူ အကျိုးကျေးဇူးကတော့ automatic ရဖို့ဆိုတာဖြင့်။ ဥစ္စာပစ္စည်း ချမ်းသာကောင်း၊ သူဆောင်များ ချမ်းသာကောင်း၊ ချူစံစပွဲ ရှိကောင်း၊ စိတ်ကြည်လမ်းဖွယ် ရှိကောင်း၊ လမ်းကြည်သော စက်သန္တာနှင့် ပြည့်စုံကောင်း၊ တစ်ပါးသူများက မိမိစကားကို နားထောင်ကောင်း၊ တတ်သိလေသော ဉာဏ်ပညာ ရှိကောင်း ဆို ဒေ အကျိုးကျေးဇူးတိ ရနေ။ ဒေ ကြောင့်သည် ဒါန ကောင်းမှု၏ အကျိုးဆက်ပေါ့။ ဒါန ကုသိုလ် ကောင်းမှု ပြုလုပ်တေ အကြောင်းစက်ကောင်း နန့်နာ် မိမိမှာနန့်နာ် ဒေ အကျိုးဆက်ကို ရနေရေ။ ဒေ ကြောင့်သည် ဒါနတို့၏ အကျိုးဆက်။ ဒါန ပြုလုပ်တေ နေရာမှာသည် သံသရာကို နီရှေးကို ဖြစ်စေတတ်တေ တရားကို တောင့်တပြီးကေ လှူစွာထက် သံသရာ နီရှေးမှုကို မတောင့်တဘဲနန့် တဏှာနောက်က ငြိမ်းချမ်းမှု မပါနန့် လှူဒါန်းခြင်းသည် ကောင်းသော ဒါန ဖြစ်တေ။ ယပိုင် ဆိုပြီး ဒကာမအပေါင်း သူတော်ကောင်းတို့ မှတ်ဖို့။ အဲ့ဒါနန့် ဒါန လုပ်တေ ဆိုရေထဲမှာသည် ပေးကမ်း စွမ်းကဲရေ ဆိုစွာကေတော့ကာ သံသရာမှာ နိဗ္ဗာန် ဆိုစွာ ဒုက္ခခပ်သိမ်း ချုပ်ငြိမ်းရာကို မရောက်သင့်သမျှတော့ကာ လေဖို့ဆိုတာဖြင့်။ ဦးဇင်းတို့ ဒကာဒကာမတို့သည် ဟိုမှာ တဇ္ဈဂသုတ်ထဲမှာ ကြည့်၊ ဘုရားလောင်း လုပ်ကိုင် ဆောင်ရွက်ရ။ သို့သော် နိဗ္ဗာန်ကို မရောက်သင့် ကြားကာလအတွက်နန့် သံသရာလေ။ သို့သော် သံသရာ လေရေခါတော့ကာ ဦးဇင်းတို့မှာသည် ဘိုဂသမ္ပတ္တိ စည်းစိမ်ဥစ္စာ ရှိဖို့၊ စည်းစိမ်ဥစ္စာ ရှိခါမှ ချမ်းသာ အေးချမ်းချမ်း နေရမည်။ ဘဝသမ္ပတ္တိ ဘဝ ကောင်းစွာမှ ချမ်းသာမည်။ ဒါနသည် ဇာကို ပြီးစေတတ်တေ ဆိုလေ့ ဘိုဂသမ္ပတ္တိကို ပြီးစေတတ်။ သီလသည် ဇာကို ပြီးစေတတ်တေလေ့ ဘဝသမ္ပတ္တိကို ပြီးစေတတ်တေ။ သမ္ပတ္တိ နှစ်မျိုး ရှိရေ။ ဘဝသမ္ပတ္တိ ဘိုဂသမ္ပတ္တိ။ ဒါနသည် ဘိုဂသမ္ပတ္တိကို ပြီးစေတတ်တေ။ ဘဝသမ္ပတ္တိကို တာဝန် ယူရလား။ မယူ။ ဒါနသည် ဘဝသမ္ပတ္တိကို မယူ။ သီလသည် ဘဝသမ္ပတ္တိကို တာဝန် ယူရေ။ ဘိုဂသမ္ပတ္တိကို တာဝန် မယူ။ ဘာဝနာကတော့ကာ အေးချမ်းမှုကို ဖြစ်စေတတ်တေ။ ဘာဝနာကို လက်ကိုင် အားထုတ်တေ ပုဂ္ဂိုလ်တို့သည် သမထကိုပယ် ဖြစ်ပါစေ၊ ဝိပဿနာ ဘာဝနာကို ဖြစ်ပါစေ၊ လက်ကိုင် အားထုတ်တတ်တေ ပုဂ္ဂိုလ်တို့သည် ဖြစ်လေရာ ဘဝတိုင်း ဘဝတိုင်းမှာ စိတ်အေးချမ်းမှုကို ဖြစ်တေ။ စိတ် ပူပန်မှု တစ်ခုခု ကြုံလာကေလေ့သို့ ယင်းပေါ်မှာ ဆုံးခံနိုင်စွမ်း ရှိတေ ဉာဏ်ပညာနှင့် ပြည့်စုံတတ်တေ။ ဒေ ကြောင့်သည် ဘာဝနာ၏ အကျိုးဆက်။ အဲ့ဒါနန့် ဘာဝနာ မရှိ ဆိုလို့ရှိကေ ချမ်းသာရေ ဘဝ ကောင်းကေလေ့သို့ စိတ်ထဲမှာသည် မကျေနပ်မှု ဖြစ်ပြီးကေ အခုခေတ်မှာ ဆိုလို့ရှိကေ ဒကာဒကာမတို့ ကြားရရေ။ ကမ္ဘာတိုင်း ကမ္ဘာတိုင်းမှာ သန်း ဘီလီယံနန့် ချမ်းသာကတ်တေ ပုဂ္ဂိုလ်တိ စိတ်ထဲမှာ ဘာဝနာ လို့ဆိုရေ အေးချမ်းမှု တရားတိကို မရ။ ဒေ ပစ္စည်း ပစ္စယာနန့် တွေ့ကြုံလာရေ အခက်အခဲသည် ခေတ္တခဏမှ သာလျင် ဖြစ်တေ။ ထာဝရ တည်မြဲမှု မရှိလို့ ဆိုရေကာ ဇာ ဖြစ်ကတ်တေလေ့ လိုချင်မှုကို တချို့စီ သေကတ်တေ။ ဟိုတလေကလေ့ ကြည့်၊ ဒကာဒကာမတို့ ကြားလိုက်တေ။ ဇာလေ့ တိုက်တိုက်နန့် သင်္ဘော မြုပ်စွာကို ကမ္ဘာ့ ဘီလီယံနန့် ရှိရေ ပုဂ္ဂိုလ် သုံးယောက် လာဘ်ပေးကတ်လို့ ရေအောက်မှာ သေ မဟုတ်လား။ အားလုံး ပျက်စီး လုပ်ပြီး အစအနတောင်မှ ရှာလို့ မရလိုက်။ ကြောင့်သည် ဇာလေ့ တွေ့ချင်မှု လိုချင်မှု ဆိုရေ လောဘ တင်းမောင်းပြီး လာကေ။ တချို့စီ ပုဂ္ဂိုလ်တိ ကြည့်၊ ဘာဝနာ အေးချမ်းမှု မရှိရေကာ ဇာ ဖြစ်တေလေ့ ဆို ဇာလောက်ပင် ချမ်းသာသာ ပြဿနာ တစ်ခုခု ကြုံလာရေကာ စိတ်ကို မထားတတ်တေအတွက်နန့် ကိုယ့်ကိုယ်ကို အဆုံးစီရင်ပြီးကေ သေလခစွာတိ အခုလက်ရှိမှာလေ့ သဒ္ဓါတိမှာ ဒကာဒကာမတို့ ကြားနေရစွာပဲ။ ဒေ ကြောင့်သည် ဇာလေ့ ဆို ဘာဝနာ ဇာလောက်ပင် ချမ်းသာသာ ဖြစ်ပါစေ၊ ဇာလောက်ပင် အကောင်း ဇာလောက်ပင် ဘဝကို ငြိမ်းချမ်းစွာ ဘဝမှာ နေရပါစေ၊ အခက်အခဲ တစ်ခု ဖြစ်လာစွာနန့် ယင်းအပေါ်မှာ စဉ်းစား ဆုံးခံဖို့ ဉာဏ်၊ စိတ်ကို ငြိမ်းချမ်းအောင် ထားဖို့အတွက် သုံးသပ်တတ်ဖို့အတွက် ဉာဏ်ပညာ တရားတိကို သင်လေ့မသင်ဘူး၊ နာလေ့မနာဘူးရေ။ ကိုယ့်ဘဝကို အဆုံးစီရင်လိုက်ကေ အကောင်းဆုံးလား မသိဆိုပြီး အဆုံးစီရင်လိုက်ကေ။ ကမ္ဘာမှာ အများကြီးပါ။ ဒေကြောင့်တဲ့ လူ့လောကတစ်ခု ဖြစ်လာစေ ဖြစ်စေ၊ နတ်လောက ဖြစ်လာစေ ဖြစ်စေ ဘာဝနာ ဆိုစွာလည်းပဲ အရေးကြီးရေ။ ယင်းတောင်နန့် ဒေ ဘာဝနာတရားနန့်ကို ကျင့်ကြံ အားထုတ်ခြင်းသည် သတ္တဝါပေါင်း သူတော်ကောင်းတို့ လောကုတ္တရာတစ်ခုတည်းကို ဖြစ်စေတတ်စွာ မဟုတ်၊ လောကီမှာလည်းပဲ ဘဝကို အေးချမ်းစွာနန့် ချမ်းအောင်သည် ဖန်တီးပေးနိုင်စွမ်း ရှိရေ။ ဟောမှာ တစက္ကသောမှာ မဂ္ဂလုလောင်ရော စိတ်အေးချမ်းမှုကို ဖြစ်စေတတ်တဲ့ တရားတိကို အားထုတ်ရေတွက်နန့် ဇာ ဖြစ်တယ်ဆို တကောင်းမောင်း ဖြစ်တယ်။ အလှူဒါန လုပ်တဲ့ ပုဂ္ဂိုလ်တိကို အဓိက ပြောမယ်၊ တစ်ခါလေးတော့ မပြောကလေး ပြောလိုက်ဖို့ပဲ။ အလှူဒါနနဲ့ ပတ်သက်လို့လေ အလှူဒါန လုပ်တယ် မဂ္ဂလုလောင် ဒကာ ဒကာမတို့ ကြားဖူးလားတော့ မသိ၊ ကြားဖူးလို့ ကြားဖူးလိမ့်မယ်။ ပရက္ကိ 11 သုတ် ရှိပါတယ်။ ဦးဇင်းတို့ သာသနာမှာ ပရက္ကိ 11 သုတ်မှာ တဇ္ဈဂသုတ် ဆိုတာ ရှိ။ တဇ္ဈဂသုတ်၊ တဇ္ဈဂသုတ် ဟောမှာ ဝဋ္ဌသုတ် ပြီးကေ တဇ္ဈဂသုတ် ဆိုတာ လာပါ။ တဇ္ဈဂသုတ်မှာ ဗုဒ္ဓ ဟောထားစွာ ဗုဒ္ဓက တဇ္ဈဂသုတ်ကို ဇာအတွက်နန့် ဟောလေဆိုလို့ရှိကေ ရဟန်းသံဃာတိသည် တရား အားထုတ်တဲ့ အချိန်ကာလမှာ ကြောက်စိတ် ဝင်နေတယ်။ တောထဲမှာ ဖြစ်ဖြစ်၊ လူသူ ကင်းစတဲ့ နေရာမှာ ဖြစ်ဖြစ် တရား အားထုတ်တဲ့အခါ ကြောက်စိတ်ဝင်။ ယင်း ကြောက်စိတ် ဝင်စွာတိကို ကြောက်စိတ် မဝင်ရအောင် တချို့စေ ပုဂ္ဂိုလ်တိ ဒကာ ဒကာမတို့ ကိုယ် လုံခြုံတဲ့ အိမ်မှာ နေရခါ ဖြစ်ဖြစ်၊ သားလင် မရှိ၊ သားမယား မရှိ၊ လူတစ်ယောက်လည်း မရှိ၊ သို့မဟုတ် တောထဲကို လာခါ ဖြစ်ဖြစ် တချို့စေ ပုဂ္ဂိုလ်တိ လုံခြုံတဲ့ နေရာ ကြောက်ပါ။ မနေရေ။ ကိုယ် နေမနာ ဟိုနားက အိမ်ဘောင်ကနေ မနာ ပိုးပလ္လင်ကို ဖမ်းစားရေ၊ ပဒုံးကို တောင်းတောင်း ဖမ်းစားရေဆို ပဒုံးကို ခါပြီးကေ ပိုးပလ္လင်ကို သယ်စားကေ။ အော် တသီ ကြောက်လား မသိ။ ဟိုနားကနေ မနာ ဖောက်ပေါက်နေ မနာ နေခါ သတ်တိုင်ကေ ပြင်နေနေ ပုဂ္ဂိုလ်တိဆို သတ္တိက ကွတတ်တယ်။ တစ်ခုနဲ့တစ်ခု နေမနာ တိတ်ပြီးကေ ကွတတ်လာ ကြိတ်ကြိတ်နေ။ တသီ ကြောက်လား မသိ။ ကြောက်စိတ်ပေါ့။ ယင်း ယခုလေ့သော ရဟန်းသံဃာတိက နေမနာ တရား အားထုတ်ရင်းနဲ့ တောထဲမှာနေ ဗျံဝစံပြီး တိဋ္ဌံဝါနဲ့ ကြသိမူဉာဏ် ထားပြီး ကြောက်စိတ်တိ ဝင်။ လုံခြုံတဲ့ နေရာ။ ယင်းခါ ဗုဒ္ဓက ဟောရေ။ ချစ်သားတို့ တဇ္ဈဂ အလျဉ်းတန်ခွန် ချစ်သားတို့တဲ့ နတ်ပြည်ကို အုပ်ချုပ်တဲ့ နတ်သူရဏ တကောင်းမောင်း ဆိုတာ နတ်ပြည်မှာ ရှိရေ။ တကောင်းမောင်းကြီး မာဂ ဆို လုလောင်။ တဲ့ မာဂ ဆိုတဲ့ လုလောင်သည်တဲ့ အသုရာ နတ်ပြည်နဲ့ စစ်တိုက်ဖို့တဲ့အခါ အသုရာ နတ်သားတိကို စစ်အောင်စေဖို့အတွက် ကိုယ် နေမနာ နတ်သားတိ နေမနာ ကြောက်စိတ် မဖြစ်စေဖို့အတွက် မှာကြားစွာ တစ်ခု ရှိရေ။ ဇာ မှာကြားလေ ဆိုလို့ရှိကေ အသ နတ်သားတို့၊ သင်တို့သည် စစ်တိုက်တဲ့ အချိန်ကာလမှာ တကယ်လို့များ စိတ်ထဲမှာ ဗျံဝစံပြီး တိဋ္ဌံဝါ လွန်မာန်သောဝါ စိတ်ထဲမှာ ကြသိဝိညာဉ် ထားခြင်း ကြောက်ခြင်း စိုးရိမ်ခြင်း သဘောတရားတိ ဖြစ်လာရေ ဆိုလို့ရှိကေ စစ်တိုက်နေရင်းနဲ့ ငါသေရဖို့ရာလား ဆိုပြီးကေ ကြောက်စိတ်တရားတိ ဖြစ်လာရေ ဆိုလို့ရှိကေ ဗျံဝစံပြီး တိဋ္ဌံဝါ ကြောက်စိတ်တရားတိ ဖြစ်လာရေ ဆိုလို့ရှိကေ မိမိယ ငါ၏ တဇ္ဈဂ နေမနာ အလျဉ်းတန်ခွန်ကို ကြည့်လိုက်ပါတဲ့။ သင်တို့ ဗျံဝစံပြီး တိဋ္ဌံဝါ ကြောက်ခြင်း ကြသိဝိညာဉ် ထားခြင်းတိသည် ပျောက်လာလိမ့်မယ်။ မကြောက်ပြန်တဲ့။ မော်ဒီဝေ တကယ်လို့ စစ်တိုက်နေလို့ နေမနာ စိတ်ထဲမှာ ကြောက်စိတ်တိ ပေါ်လာရေ ယင်း ပိုင် ဆိုလို့ရှိကေ ငါ တကောင်းမောင်း၏ နေမနာ အလျဉ်းတန်ခွန်ကို ကြည့်လိုက်တဲ့။ ယင်းတော့နဲ့ ဒကာ ဒကာမတို့ ကြည့်။ ဟိုမှာ စစ်တိုက်တဲ့ ကားတိ ကြည့်ဖူးဖို့ ရောမ အောင်ပါ ရောမ နောက် ရှိခဲ့တယ်မ သမိုင်းမှာ အလံတန်ခွန်တိကို အလကား ထောင်ထားစွာ မဟုတ်။ ရီရော စစ်တိုက် ဖြစ်ဖို့ အလံ ထောင်ထားစွာ။ အလံ အများကြီး ထောင်ခဲ့တယ်။ ကိုယ်တို့၏ အလံသည် ထောင်တုန်းပဲ ရှိသေးတယ်၊ ငါတို့ နိုင်ကို နိုင်ရဖို့ ဆိုတဲ့ ရည်ရွယ်ချက်နဲ့ ထောင်ခဲ့ အလံတိကို အများကြီး ထောင်ပြီး လုပ်ထားခဲ့။ ဟုတ်လေ တကောင်းမောင်း ငါ ပြောရေ ငါ တကောင်းမောင်း၏ အလျဉ်းတန်ခွန်ကို ကြည့်။ တကယ်လို့ ငါ တကောင်းမောင်း၏ အလျဉ်းတန်ခွန်ကို ကြည့်ယင်သားနဲ့ ကြောက်ခြင်းတိ ပေါ်လို့ ဆိုလို့ရှိကေ လွန်မာန်သောဝါ ကြသိဝိညာဉ် ထားခြင်းတိ ဖြစ်လာရေ ဆိုလို့ရှိ ဝရုဏဿဟိဝေါ၊ ဝရုဏဿဟိဝေါ ဝရုဏဿ နတ်မောင်း၏ အလျဉ်းတန်ခွန်ကို ကြည့်။ တကယ်လို့ ဝရုဏဿ လို့ ဆိုရသော နတ်မောင်း၏ အလျဉ်းတန်ခွန်ကို ကြည့်ဖို့မရ ဆိုလို့ရှိကေ ဣသနဿဟိဝေါ တဇ္ဈဂံ ဥလ္လိက္ခေယထာ ဣသ နဿ နတ်မောင်းကို ကြည့်။ ယင်း ပိုင် ဆိုပြီးကေ သူ့၏ အုပ်ချုပ်တဲ့ နတ်မောင်းတိကို ကြည့်ဖို့ ခိုင်းရေတွက်နဲ့ ယင်း နတ်သားတိသည် တချို့စေ ပုဂ္ဂိုလ်တိကတော့ ကြသိဝိညာဉ် ထားစွာ ပြေရေ။ တချို့စေ ပုဂ္ဂိုလ်တိက ကြသိဝိညာဉ် ထားစွာ မပြေ။ သို့သော် ချစ်သားတို့တဲ့ သင်တို့သည် တရားအားထုတ်တဲ့ အချိန်ကာလမှာ ဖြစ်ဖြစ်၊ ကိုယ်တစ်ယောက်တည်း နီယကာ ဖြစ်ဖြစ် ဖြိုက်ဖြိုက် ယောက်ပဲ တစ်ယောက်တည်း တိတ်ဆိတ်စွာ ငြိမ်းချမ်းစွာ နီအချိန်ကာလမှာ စိတ်မှာ တရားဝဆံပြီး တက်တာဝါ လွတ်မြောက်သောဝါ ကြောက်ရွံ့တိ ကြသိမှု ဉာဏ်တိ ထလာရေဆိုလို့ရှိကေ သင်ရို့သည် ငါရို့စွာကို အောက်မေ့ပါရေ။ ပျောက်ကို ပျောက်ရဖို့။ ယောဇာတိ ဇာလေဆိုလို့ရှိကေ ဘုရားဂုဏ်တော်ကိုးပါး၊ ဣတိပိ သော ဘဂဝါ အရဟံ သမ္မာသမ္ဗုဒ္ဓော ဝဇ္ဇာ စရဏသမ္ပန္နော သုဂတော လောကဝိဒူ အနုတ္တရော ပုရိသဓမ္မသာရထိ သတ္တာ ဒေဝမနုဿာနံ ဗုဒ္ဓော ဘဂဝါ။ ယပိုင်ကို ရွတ်တဲ့ ဘုရားဂုဏ်တော်ကိုးပါးကို ရွတ်ပါတဲ့။ ဒါ ဒကာမရို့ ကြောက်ကေ ကိုယ်တစ်ယောက်တည်း နီယကာ ဖြစ်ဖြစ် ဖြိုက်ဖြိုက် တရားအားထုတ်လို့ နီမနာ ကြောက်စိတ် ဝင်လာကာ ဖြစ်ဖြစ် ဖြိုက်ဖြိုက် သို့မဟုတ် နီမနာ လူ့လောကမှာသည် လူသားဆိုသည် ကြုံလေရရေက တချို့သည် တစ်ခုသောနေရာလေး ရောက်ချင်ရောက်လာကာပေါ့။ လူသူမရှိနေရာလေး ရောက်ချင်ရောက်ဖို့ ပြောလို့ရစွာ မဟုတ်။ ယပိုင် ရောက်တဲ့အချိန်ကာလ လုံခြုံတဲ့နေရာ အချိန်ကာလမှာ ကြောက်စိတ်တိ ဝင်လာရေဆိုလို့ရှိ အခုန ပြောခဲ့တဲ့ ဘုရားဂုဏ်တော်ကိုးပါးကို ရွတ်တဲ့ ဘုရားကို အောက်မေ့။ အရဟံ ပူဇော်တုကို ခံယူတော်မူသော မြတ်စွာဘုရား၊ 31 ဘုံလုံးစုံမှာ ရှိခဲ့တဲ့ အားလုံးသော သတ္တဝါတို့၏ ပူဇော်တုကို ခံတတ်တဲ့ မြတ်စွာဘုရား။ ဘုရားသည် ပူဇော်တုကို ခံတတ်။ အရဟတော 1500 ကိလေသာတို့သည် ကင်းစင်တော်မူသော မြတ်စွာဘုရား။ ဘုရားကို အာရုံပြု။ သမ္မာသမ္ဗုဒ္ဓော ဒုက္ခသမုဒယ နိရောဓ နှင့် မဂ္ဂတပြား လေးသစ္စာကို ဆရာမကို သင်ရမှု ချွင်းဉာဏ်တို့ဖြင့် ကိုယ်တိုင်တိုင် သိတော်မူသော မြတ်စွာဘုရား။ အရဟံ သမ္မာသမ္ဗုဒ္ဓော ဝဇ္ဇာ စရဏသမ္ပန္နော ဝဇ္ဇာရှစ်ပါး ဝဇ္ဇာသုံးပါး စရဏ 17 ပါး စရဏ 13 ပါးနှင့် ပြည့်စုံတော်မူသော မြတ်စွာဘုရား။ သုဂတော ကောင်းသောစကားကိုသာ ဆိုတော်မူသော မြတ်စွာဘုရား။ လောကဝိဒူ သတ္တလောက သင်္ခါရလောက ဩဃာသလောကလို့ ဆိုရသော လောကသုံးပါး ကာမဘုံ ရူပဘုံ အရူပဘုံလို့ ဆိုရတဲ့ ဒီလောကသုံးပါး လောကသုံးဘုံသားတို့၏ နီမနာ ဆရာဖြစ်တော်မူသော မြတ်စွာဘုရား။ ဗုဒ္ဓော ဘဂဝါ ဗုဒ္ဓော သိမြင်တော်မူသော မြတ်စွာဘုရား။ လောကမှာ ရှိဟူသမျှ အားလုံးကို သိ။ ဘဂဝါ ဘုန်းတော် ကောင်းစုံ တကုံကုံနှင့် ပြည့်စုံတော်မူသော မြတ်စွာဘုရား။ ဘုရားဂုဏ်တော်ကိုးပါး ရှိ။ ယဘုရားဂုဏ်တော်ကိုးပါးကို ကိုယ်က အဓိပ္ပာယ်ကို မသိကေတောင်မှ ခုန ပြောခဲ့ ဣတိပိ သော ဘဂဝါ အရဟံ သမ္မာသမ္ဗုဒ္ဓော ဝဇ္ဇာ စရဏသမ္ပန္နော သုဂတော လောကဝိဒူ အနုတ္တရော ပုရိသဓမ္မသာရထိ သတ္တာ ဒေဝမနုဿာနံ ဗုဒ္ဓော ဘဂဝါ။ လိုချင်ကေ ပါဠိကျမ်းကို ဦးဆုံး ကူးပြီး မရှိတင်သွားသည် ရှိတင်သွားသည်မှာလည်း ရန်စာကို ရအောင် ဖတ်ထား။ ယင်းသည် နီမနာ ဘုရားက သူ့၏ တပည့်သာဝကကို ပြောစွာပါ။ မင်းရို့ နီမနာ တစ်ချိန်ချိန်မှာ ကြောက်စိတ်နှင့် ကြုံလာရေ။ တရားအားထုတ်လို့ ကြောက်စိတ်နှင့် ကြုံလာရေ။ လုံခြုံတဲ့နေရာရေက အိမ်ထဲမှာ နီလို့ အိမ်မှာ တောက်တောက်တောက် ပိုးကို ဖမ်းပြီးကေ ဘယ်တုန်း သေနေစွာကို ငါ့ကို တသေခလောက်လို့ မသိဆို ထောင်နေရခြင်း။ ယပိုင်အချိန်တိ သေသွားတိ နီမနာ နင်ခါသားတိုင်ကေ နီမနာ နင်ခါသားတိုင်ကေ ပူအားကြီးလို့ သေသွားတိစွာ ခရောက်ပြီးကေ ဖြစ်လာလိုက်တဲ့အခါ နင်ဝင်လာစွာနှင့် အပူတိစွာ ထွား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 လာတဲ့အခါ သိပ်က ပြန်လို့ ကြီးပါလိုက်တယ်။ ယပိုင်အချိန်ကာလမှာ တစ်ခုနှင့်တစ်ခု ပွဲတိတ်ပြီးကေ ကြီးကြီးမြည်လို့ ကြောက်စိတ် ဖြစ်နေတဲ့အချိန်ကာလ ယပိုင်အချိန်ကာလမှာ ဒီကျမ်းကို ဖတ်၊ ဒီကျမ်းကို ရွတ်တဲ့ ဒီကျမ်းကို အာရုံပြု။ တကယ်လို့ ရှိစွာသော နီမနာ ငါပြောချင် ကိုယ်တော်မြတ်ကေ ဂုဏ်တော်ကိုးပါးကို အာရုံမပြုနိုင်ကဆိုလို့ရှိကေ တရားဂုဏ်တော်ခြောက်ပါးကို အာရုံပြုတယ်။ သွာက္ခာတော ဘဂဝတာ ဓမ္မော သန္ဒိဋ္ဌိကော အကာလိကော အေဟိပဿိကော ဩပနယိကော ပဿတံ ဝေဒိတဗ္ဗော ဝိညူဟိ။ သုပဋိပန္နော ဘဂဝတာ ဓမ္မော။ ဒီတရားဂုဏ်တော်ခြောက်ပါး ရှိ။ ယတရားဂုဏ်တော်ခြောက်ပါးကို အာရုံပြုပြီးကေ ဖတ်တဲ့ ကြသိမှု ဉာဏ် ထကောင်း ကြောက်ရွံ့တိသည် ကောင်း။ တကယ်လို့ ရှိစွာသော နီမနာ တရားဂုဏ်တော်ခြောက်ပါးကို သင်ရို့သည် နီမနာ အာရုံမပြုနိုင်က မိနေငါသည် ရှိသော သံဃာဂုဏ်တော်ကိုးပါးကို အာရုံပြုပါတဲ့။ သွာက္ခာတော ဘဂဝတာ ဓမ္မော သုပဋိပန္နော ဘဂဝတော သာဝကသံဃော အာဟုဏေယ္ယော ပါဟုဏေယ္ယော ဒက္ခိဏေယ္ယော အညဇလိကရဏီယော အနုတ္တရံ ပုညက္ခေတ္တံ လောကေဿ။ သံဃာဂုဏ်တော်ကိုးပါး။ ယသံဃာဂုဏ်တော်ကိုးပါးကို အာရုံပြုတဲ့။ ယသုံးခုထဲက နီမနာ တစ်ခုခုကို နီမနာ အာရုံပြုလိုက်မယ်ဆိုလို့ရှိကေ သင်ရို့၏ လွတ်မြောက်သောဝါ ဘယဝဆံပြီး တက်ထန်ဝါ လွတ်မြောက်သောဝါ ကြသိမှု ဉာဏ် ထကောင်းတိ နီမနာ သင်ရို့မှာ ပျောက်လာလိမ့်မယ်။ သင်ရို့မှာ ကြောက်စိတ်တိ ဖြစ်လာရေဆိုလို့ရှိကေ ယကြောက်စိတ်တိသည် ပျောက်လာလိမ့်မယ်။ တဇ္ဈကသုတ္တံမှာ တပည့်သာဝကတိကို ဗုဒ္ဓက ဟော။ အဓိကတော့က ယသုတ္တံကတော့က မဂ္ဂလုလင်၏ ရှင်ဖျင် ဖြစ်ကြောင်းပေါ့။ မဆလရွာ ဆိုစွာ ဒေ မကလုလောင် ချွင်ပြောင် ပြိုက်ကောက် ပါလဲ ဆိုရေ ဥဇင်းပါ သန်းခေါင်မောင် ပြိုက်ကောက် မဆလရွာမှာ အိမ်ခြေ 1000 ရှိရေ မဆလရွာမှာ မကလုလောင် ဦးဆောင်ပြီးကေ 33 ယောက် မကလုလောင် အပါအဝင် 33 ယောက်သော ပုဂ္ဂိုလ်တိက ကောင်းမှုကုသိုလ် ပြုလုပ်ပြီးကေ သေကာ နိဗ္ဗာန် ရောက်လာအကြောင်း သာသနာတွင်းတော့ မဟုတ် သာသနာပါကာလ သာသနာပါကာလမှာ နေမနာ မဆလရွာဆို အိမ်ခြေ 1000 ရှိပါရေတဲ့။ မကလုလောင်က ဦးဆောင်ပြီးကေ စည်းရုံးလိုက်တေက 33 ယောက်ရာ လူ သူနဲ့ စိတ်တူကိုယ်တူ ဒါပေ စိတ်တူကိုယ်တူ 33 ယောက်ရာဇာတိ ဇာလုပ်တေလဲ ဆိုလို့ရှိကေ ရွာမှာ လမ်းတံတားတိ လုပ်ကေတေ။ တောထဲတိမှာ ယခေတ်ကာ အခုခေတ်မှာပဲ ကားလမ်းတိ မပေါက်သင့် လှေတိနဲ့ နွားကာရီတိနဲ့ လာကေရ။ ဒါပေ နွားကာရီနဲ့ လာကေကာ နွားကာရီလမ်းတိကို ရှင်းရေ။ ယင်း တောထဲတိမှာ နေမနာ ကျောက်တုံး ရေတုံး ရေကန်ရှည်တိ တည်ဆောက်ကေတေ။ ယင်းပိုင် လုပ်ပြီးကေ နေကေတေက သူရို့ လုပ်စွာကို ကြည့်ပြီးကေ နောက် ကြာလာရေက သူခိုးတစ်ပါးတိလည်း ကင်းလာရေတဲ့။ သူခိုးတစ်ပါးတိလည်း မရှိပြိုက်လာရေက ရွာစွာ တစက်စက် ကောင်းပါလဲ။ ယင်းပိုင် ကောင်းပါလဲတေက ဇာ ပြိုက်တေလဲဆို နိုင်ငံရေးလောကစွာလည်း ကောင်းရှုပ်တေ။ နိုင်ငံရေးလောကစွာ ကောင်းရှုပ်တေ။ ဥဇင်းရို့ကတော့ အခု နိုင်ငံရေးကို ပြောစွာ မဟုတ်နော်။ ခြုံပြီးကေ တတေ ပေါ့ ဇာ ဆိုကေ ပြောတောင်ပြီး ပြောတောင် အခု နိုင်ငံရေးကို ပြောစွာ မဟုတ်။ ယင်းပိုင် သူခိုးတစ်ပါးတိ မရှိရေက ရွာက အခုခေတ်မှာ ဆို အုပ်ချုပ်ရေးမှူး အရင်က ဆိုကေ ဟိုမှာ ဟိုချောင်းခေတ်က ဆို သူကြီး လို့ ခေါ်ကေတေ။ ရွာအုပ်ချုပ်ရေးမှူး လို့ ထားလိုက်ပါ။ ရွာအုပ်ချုပ်ရေးမှူးစွာ မစားရပြန်။ အဲဒါ စာမှာ လာစွာပါ ဥဇင်းရို့ ထည့် ပြောစွာ မဟုတ်ပါ။ ပါးစပ်ကသုံးပါ လာစွာ။ ဒါက မကလုလောင်နဲ့ တက နေနာ အပေါင်းဖော် 33 ယောက် ကောင်းရေတရားတိ ကောင်းရေကျင့်တိကိုပဲ ကျင့်ကြံလာရေက အုပ်ချုပ်ရေးမှူးက မစားရရေတော့နဲ့ ဇာ လုပ်တေလဲ။ မစားရစွာ ဇာဖြစ်လို့ မစားရလဲ ဆိုကေ သူခိုးတစ်ပါးတိလည်း မရှိပဲ ပြဿနာ ဖြစ်စွာတိလည်း ရွာမှာ ကောင်းချုံးလာပါ။ အရင်ထက်စာ ကေ ပို အေးလာ။ ယင်းပိုင် အေးလာရေ ဆိုကေ အုပ်ချုပ်ရေးမှူးဘက်မှာ တိုင်ဖို့ မရောက်လေ။ တိုင်ဖို့ မရောက်ကေ အုပ်ချုပ်ရေးမှူး အမှု မစီရင်ရကေ တင်ကော မရမနဲ့။ အခုခေတ်က အုပ်ချုပ်ရေးမှူး ပြောစွာ မဟုတ် ဥဇင်းရို့။ ယခေတ်က စာမှာ ပါစွာကို ပြောစွာ။ ယင်းပိုင် ဆိုကေ အမှု မစီရင်ရရေက အုပ်ချုပ်ရေးမှူးက ယင်းသူကို မကျေနပ် ပြိုက်ပြီး ချွင်ပြောင်ကို လာလို့ တိုင်။ ချွင်မောင်ကြီး မဆလရွာမှာ နေမနာ မကလုလောင်နဲ့ တက 33 ယောက်သော ပုဂ္ဂိုလ်တိက အချွင်မောင်ကြီးကို ပုန်ကန်ဖို့ ပါနေ။ ယထာနဲ့ အချွင်မောင်ကြီး ဖမ်းပြီးကေ စိစစ်ပေးပါ။ ဆိုကေ ချွင်ပြောင် ဆိုတာကလည်း ကိုယ့်အာဏာ ပျောက်ဖို့စွာ ကောင်း ကြောက်စွာကို။ မီဒီယာ တစ်ခုစွာနဲ့ ချွင်ချွင်ပြန် အရာကိစ္စကို မဆောင်ရွက်စွာ ရှိဖို့ ယင်းကိစ္စစွာ ဆောင်ရွက်။ ဖမ်းပြီး ဇာ လုပ်လဲ ဆိုလို့ရှိကေ မင်း မင်းရို့ နေမနာ အမှန်ကန် တွန်းကန်ဖို့ နေစွာလား မဟုတ် ဆိုလို့ လည်း မရ။ ဆောင်နဲ့ နောက်သေးစေ။ ချွင်ပြောင် ခေတ် ဆိုတာက အရာ မှန်စွာ မှားစွာ မရှိ။ ချွင်ပြောင်က သတ် ဆိုကေ သတ် ပလိုက်စွာပဲ။ ချွင်ပြောင် ခေတ်မှာ က တအာဏာ တဥပဒေပဲ ရှိ။ ဥပဒေ အများကြီး မရှိ။ ချွင်ပြောင် ပါးစပ်က ထွက်လာတာတိ ဥပဒေပဲ။ ဆောင်နဲ့ နောက်ပြီးကေ သတ်တေ။ သို့သော် မကလုလောင်က ဇာ ပြောလဲ ဆိုလို့ရှိကေ သူ့ရဲ့ အပေါင်းအပါ 33 ယောက်ကို ဝေတဲ့ သာသနာပါကာလပါနော်။ ဥဇင်းရို့ သတိထားဖို့စွာက သာသနာတွင်း ကာလ မဟုတ် သာသနာပါကာလ။ မကလုလောင်က ဇာ ပြောလဲ ဆို အပေါင်းအပါ ဝေ မိတ်ဆွေရို့ကို မင်းရို့ အခု နေမနာ နမ်းဖို့ လာရေ စောင်ပေါ်မှာ လည်းပဲ ဒေါသ မပြိုက်ကေ့၊ ချွင်ပြောင်ကြီး ပေါ်မှာ လည်းပဲ ဒေါသ မပြိုက်ကေ့။ သင်ကို နေမနာ သင်ရို့နဲ့ တက ငါရို့ကို နေမနာ မကောင်းပါရေ လို့ တိုင်တန်းထားရေ ရွာသူကြီး အပေါ်မှာ လည်းပဲ ဒေါသ မပြိုက်ကေ့။ စောင်ကို လည်း မေတ္တာပို့ ကျန်းမာပါစေ။ ငါရို့ကို နေမနာ သတ်ကေတေ ချွင်ပြောင်ကြီးကို လည်း မေတ္တာပို့ ဆိုပြီးကေ 33 ယောက်စလုံးက မေတ္တာပို့တာ ပို့ပြီးကေ စိတ်ထဲက အောက်မေ့ပြီး ကျန်းမာပါစေ ချမ်းသာပါစေ ကျန်းမာပါစေ ချမ်းသာပါ။ အမှန်ကန် ဆုပါရဲ့ အဲ့ဒါ ပါလေ။ အမှန်ကန် ဆုပါရဲ့။ တခါစီ ပြောတာ ငါ့ကို ဒေါသ ပြိုက်နေလို့ ဒါပဲ ဟုတ်ဖို့လေ။ မထောင်ပါကေ့ အမှန်ကန် ဆုရဲ့။ ဒါ ဖြစ်လို့ ဆိုကေ ဒကာဒကာမရို့ ဟိုမှာ ဝေသာလီကို ဘုရား ရောက်လာရေက ကြည့် အရှင် အာနန္ဒာ၏ သူငယ်ချင်း ပုဂ္ဂိုလ် တစိလည်း မကျေနပ် ပြိုက်တေ။ ဘုရားတိ ပုဂ္ဂလိက ဓိဋ္ဌာန် အနေနဲ့ မေတ္တာပို့လိုက်တာ။ ဘုရားဘ ရောက်လာပါရေ။ တရား နာလို့ ဗုဒ္ဓဘာသာ ဖြစ်က အကျယ်တော့ မပြောပြ ထားလိုက်ပါ ဥဇင်း ယလောက်ပဲ ပြော။ ယင်းက နေမနာ ဒေ မကလုလောင်နဲ့ အပေါင်းပါ 33 ယောက်က နေမနာ မေတ္တာပို့လိုက်တေက စောင်က လုံးဝ မနမ်းပါတဲ့။ သူရို့ကိုရာ မှီခိုနီ သွံက ချွန်ဖျော်ကြီးက စဉ်းစား၊ ဒေသွံသည် သူက သွံနမ်းဖို့ဆိုရင် သွံကို အရတိတ်ပြီးကေ နမ်းစွာပါ။ ယင်းခေတ်ခါဆိုလေ သွံကို အရတိတ်တေ သွံသည် တစ်ခုလည်း မသိဗျာ၊ လူသူမှန်း မသိရေခါ နမ်းရေ၊ ရှိရေလူကို ခေတ်က နမ်းပလိုက်တေ။ သွံက မနမ်းဘဲနန့် ဟိန်းပဲ ခိုနီရေ။ မကန်းရ လူလောင်နန့် အပေါင်းပါ 33 ယောက်။ ယင်းခါ ချွန်ဖျော်က စဉ်းစား၊ ဒေသူမှာ ဧကန္တနေမနာ လျှို့ဝှက် အောင်းအိုင် ခလုတ်မန်နန့် တစ်ခုခု ရှိလီပေါ့။ ယင်းတောင်နန့် ဒေသူရို့ပါက နေမနာ ဖြာကင်ရကေ ကောင်းမယ်၊ ခန္ဓာကိုယ် ရွှေ့ပြီး အားလုံးရာ မတွေ့၊ မတွေ့ရေခါ မင်းရို့မှာ ဝှက်ထားရေ အောင်းအိုင် ခလုတ်မန်နန့် ငါရို့ပေး။ ဒါပါလေ။ ကျွန်တော်မှာ မရှိပါ။ ရှိကေ မင်းရို့မှာ မရှိဘဲနန့် အလိုလို မနမ်းဘဲနန့် မနီ အေသွံစွာ။ အေလောက် အရမူနီသွံ နမ်းကိုနမ်းရဖို့၊ မင်းမှာ တစ်ခုခု ရှိရေ။ ကျွန်တော်မှာတော့ ရှိရေ။ ပြောကေပြော ရှိကေ ဒါနမှာလေ။ ချွန်ဖျော်ကြီး ကျွန်တော်တို့သည် ငါးပါးသီလ လွန်ခုံရေ၊ အေသွံနန့်တကွ အားလုံးသော ပုဂ္ဂိုလ်တိအပေါ်မှာ မေတ္တာတရားပဲ ထား၊ ကျွန်တော်တို့သည် အမှန်အကန် ရွာ၏ကောင်းကျိုး၊ တောထဲမှာ နီနာ လူသားလောက တစ်ခုခုလုံး၏ ကောင်းကျိုးကိုရာ နီနာ ဖန်တီးနီရေ ချွန်ဖျော်ကြီး၊ ကျွန်တော်တို့မှာသည် ယင်းထက်ပိုပြီးကေ အောင်းအိုင် ခလုတ်မန်နန့် မရှိ။ ဒေချွန်သည် ကျွန်တော်တို့၏ အောင်းအိုင် ခလုတ်မန်နန့်။ အထူးတမရှိ။ ဒကာဒကာမရို့ ပြောရေ။ ယဝမတနာ တရလာဇာကမာယ ကွီးပွားမှာ ဝီးပြီးကေ ပြီးစွာလေ။ အောင်းအိုင် ခလုတ်မန်နန့် မရှိ။ ဘုရားဂုဏ်တော် ကိုးပါးကို နီနာ ကွီးပွားမှာ ဝီးပြီးကေ အထက်က ခရီရိတ်ထားစွာ အောင်းအိုင် ခလုတ်မန်နန့် သူရို့မှာ ရှိရင်လား။ မရှိ။ ဟုတ်တေမဟုတ်လား။ ကွီးပွားကို နီနာ ပရရှင် လောက်ရှိ ဖဲ ဦးဇင်းတို့ လုပ်ဖူးပါ။ လောက်ရှိ တဖြည်းဖြည်း ရှိဖို့ပါ၊ 2 လမလောက် ရှိဖို့ပါ။ ကွီးပွားရှိ ယင်းထဲမှာ နီနာ အရဟံ သမ္မာသမ္ဗုဒ္ဓော ဝိရှံ ဝီးရေ၊ ဟုတ်လား။ သုဂတော လောကဝိတုကို ဝိရှံ ဝီးရေ၊ ဝီးချင်တာကို ဝီးပါ။ တရားလုံး မနောတာကို မဟုတ်။ ဝီးပြီးကေ လိပ်ပိတ်တေ။ မလိပ်ခါ နီနာ ခရီကို ကြိတ်ထားတာကို ယင်းအလယ်မှာ ထည့်ပြီးကေ လိပ်ပိတ်တေ။ ပြီးကေ ခရီကို အထက်က နီနာ ဂွမ်းစက်လုပ်ပြီး ဦးဇင်း တက်ပါ။ ချိန်ပြီးကေ ဖလဲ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  ချိန်ယူခါကေ သူက နီနာ တစ်ခါတည်း ကြိတ်ပြီးသား ဖြစ်လာကေ အထုံးချေ ဖြစ်လာရေ။ ဒကာဒကာမကြီးကို ယင်း လက်မှာ ဝတ်ခဲ့တေ၊ ခရီမှာ ဝတ်ခဲ့တေ၊ ခေါင်းမှာ ဝတ်ခဲ့တေ၊ လိပ်မှာ ဝတ်ခဲ့တေ မနာရေ။ ဟုတ်လား။ လက်ဖွေ အဲဒါ ငါးသောင်း လေးသောင်းကို ရုံးစောခဲ့လား မသိတတ်။ ယင်းက ဝီးလို့လေ။ ယင်းက အောင်းအိုင် ခလုတ်မန်နန့် မပါ။ မပါပါ။ အခု နီနာ သူတို့၏ အောင်းအိုင် ခလုတ်မန်နန့်သည် ချွန်ဖျော်ကြီးတဲ့ ကျွန်တော်တို့၏ အောင်းအိုင် ခလုတ်မန်နန့်သည် ငါးပါးသီလကို စောင့်တည်ရေ သူတစ်ပါးတို့၏ အကျိုးကို နီနာ ပြုလုပ်ဆောင်ရရေ။ ဒေအောင်းအိုင် ခလုတ်မန်နန့်သာ ပါ။ ယင်းခါပြီးမှ နောက်ဆုံးပဲ သူတို့က တိုတိုနန့် ပြောပါမယ်။ သူတို့ကို နီနာ ရာဇရာထူးကို ပေးလိုက်တေ။ ဟို ပထမဆုံး ပြောရေ နီနာ လင်နို့ပြောရေ ရာဇကို အာဏာချနေပေါ့။ ယင်းခါက ယင်းနေရာမှာ ဒါဆိုဘို့လေ ငြိမ်းငြိမ်းချမ်းချမ်းနန့် စေပန်လာရေ။ နောက်တစ်ခု ဒီနေရာမှာ ဦးဇင်းတို့ ဒီမဂ္ဂလူလောင် အေသုတ္တန်ထဲက မှတ်သားစရာတစ်ခုက ဦးဇင်းတို့ ပြောပါမယ်။ ဒကာဒကာမရို့ လှူဒါန်းမှုနဲ့ ပတ်သက်လို့ မဂ္ဂလူလောင်မှာ အိမ်ရှင်မ လေးယောက် ရှိပါ။ သုစိတ္တာ၊ သုနန္ဒာ၊ သုဓမ္မာ၊ သုဇာတာဆို။ ဒါနနဲ့ ပတ်သက်လို့ မှတ်သားစရာပါ။ ယင်းလေးယောက် ရှိရေထဲမှာ သုဇာတာဆိုတာ အငယ်ဆုံးပါတဲ့။ သုဇာတာ အငယ်ဆုံး၊ ရုပ်ကလည်း ကောင်းလား၊ ကောင်းရှိတယ်။ မဂ္ဂလူလောင်က သုဓမ္မာ၊ သုနန္ဒာ၊ သုဓမ္မာဆိုပြီး နောက်သုံးယောက်။ ယင်းမှာ ကြည့်လိုက် မဂ္ဂလူလောင် အချို့စီ ပုဂ္ဂိုလ်က လှူဒါန်းပြုလုပ်တဲ့ ထဲကမှာ အိမ်ရှင်မ လုပ်လိုက်ကေ ပြီးယာ၊ ငါ လိုက်ပြီး လုပ်ပေးဖို့ မလို။ ဦးဇင်းတို့ လောကမှာ ဖြစ်နေကြစွာ ပြောတာ အရေးကြီးပါ။ ဒါန လုပ်ပုံလုပ်နည်း ဦးဇင်းလည်း အိမ်နေ့ ဟောနေစွာက ဒါနနဲ့ ပတ်သက်လို့ ဟောနေ။ အိမ်ရှင်မ လုပ်ကေ ပြီးယာ၊ ငါ လုပ်ဖို့ မလို၊ ငါလည်း ရပြီးသား။ တချို့တွေက ရောက်ပိုင်ထောင်။ ဒါန ကြည့်ပါ။ ဒီနေရာမှာ ဦးဇင်းတို့ ဟုတ်ဖို့ မဟုတ်ဖို့၊ မှန်ဖို့ မမှန်ဖို့ကတော့ ဦးဇင်းတို့ အတိအကျ မပြောလို။ သို့သော် ဒီနေရာမှာ ဖြစ်ပျက်ကစွာကို ကြည့်လိုက်။ မဂ္ဂလူလောင်သည် နီမနာ ကုသိုလ်ကောင်းမှု လုပ်တယ်။ သူ့မှာ ပေါင်းဖော် 33 ယောက်နဲ့ ကုသိုလ်ကောင်းမှု လုပ်လိုက်တယ်။ အိမ်ရှင်မ 33 ယောက် ရှိတယ်။ သုဇာတာ၊ သုနန္ဒာ၊ သုဓမ္မာ၊ သုစိတ္တာ။ အိမ်ရှင်မ လေးယောက်။ သုဇာတာက အငယ်ဆုံး၊ လှလည်း လှတယ်၊ ရှိတ်လည်း ရှိတ်တယ်။ ချွန်ဖျော်က ပါဇာပိဋကအလို လိုက်တာ။ ချွန်ဖျော်မလား sorry၊ မဂ္ဂက အလို လိုက်တာ။ ရမယ်ဆိုရင်က တရတရလာက အလှကြီး အဆောင်ရယ်။ တစ်ခုလည်း မစဉ်းစားတော့မှာ အလှဆောင်ရယ်၊ လှရယ်၊ အလှဆောင်ရယ်၊ လှရယ်၊ ဆောင်ရယ်၊ အလှဆောင်ရယ်၊ လှရယ်၊ အဲ့လောက်ပဲ ရှိ။ ရမယ်ဆိုရင်က ဒီမဂ္ဂလူလောင်ရို့ အလုပ်လုပ်စွာထဲမှာ သုဓမ္မာစွာ ဒီ ပြောဖို့ဆိုလို့ရှိရင် ဇရပ်မှာ မျက်နှာမှာ ဒီ ဟို ခေတ်က ကြည့်သွားတာ နဘင်းလို့ ခေါ်လား မသိထောင်နော်။ ပြာလို့လေ။ ယင်း နပန်းပြား တစ်ပြား လိုအပ်လို့ ရှာရေအခါ အရေးတကြီး လိုအပ်နေတော့နဲ့ ဟိုကအေကလည်း မရချင်က သူ့တဲမှာမှာ ဒါပဲ ရထောက်ကောင်းမသိ သိမ်းထားစွာ ယင်းပဲ နပန်းပြား တစ်ပြား ကောင်းလှပယရှိ ပရိုပိုဇယ် ဟိုကမှာ ကျွမ်းသားတိပဲ တကယ် ပန်းတိထိုးလို့ လှပတစ်ခု ရှိရေ။ ယင်းသာကို လွယ်လွယ်ကူကူနဲ့ ရရေတော့နဲ့ ယင်းနေရာမှာ ထည့်ပိုင်တယ်။ ယင်းသာကို သူက လှူလိုက်တယ်။ စေတနာနဲ့ လှူလိုက်တယ်။ အလှူခံပေါ့။ ယင်း မဂ္ဂလုလင်နဲ့ 33 ယောက်သော ပုဂ္ဂိုလ်တွေက သူ့တဲမှာဘက်က လှူခံ၊ သူ့တဲမှာ လှူလိုက်တယ်။ ယင်းပဲ ဇရပ်ဆောက်ပြီးနောက်မှာ ယင်းဇရပ်အနောက်မှာပေါ့ သုနန္ဒာဆိုရင် အမျိုးသမီးက ရေကန်တစ်ခု လုပ်ပါတယ်။ ရေကန်တစ်ခု တည်ဆောက်တယ်။ သုနန္ဒာရေကန်။ သုစိတ္တာဆိုရင် အမျိုးသမီးက၊ သုနန္ဒာဆို အမျိုးသမီးက ရေကန်တစ်ခု တည်ဆောက်တယ်။ သုစိတ္တာဆို အမျိုးသမီးက ဥယျာဉ်တစ်ခု တည်ဆောက်တယ်။ ဆို သုံးယောက်စွာ သုဓမ္မာ သုစိတ္တာ သုနန္ဒာ ဒီသုံးယောက်စွာ နေမှာ ကောင်းမှုကုသိုလ်ကို လုပ်ခ။ သုဇာတာက တစ်ခုလည်း မလုပ်။ ဒါက ဒကာဒကာမတို့ ကြည့် မဂ္ဂလုလင်နဲ့တကွ 33 ယောက် သီလခရေ။ သူ့ရဲ့ အိမ်ရှင်မ လေးယောက်စလုံးလည်း ဆုံးလခရေ။ ဒါ လောက်ပြိတ်တယ်လေဆိုတယ်။ နတ်ပြည်မှာ နေမနာ မဂ္ဂလုလင်သာ တာဝတိံသာနတ်ပြည်မှာ နတ်သားပြိတ်တယ်။ သူ့မှာ အပေါင်းအဖော်ပါတဲ့ ပုဂ္ဂိုလ်တွေလည်း နတ်သားလာပြိတ်တယ်။ ယင်းပဲ နတ်သားပါလာပြိတ်လာတဲ့အထဲမှာ အိမ်ရှင်မ လေးယောက်ထဲမှာ ပါလာတော့ သုံးယောက်ပဲ ပါ။ ဒါနကောင်းမှုလုပ်နေတာ ကောင်းအရေးကြီးပါတယ်။ ဦးဇင်းတို့ အခုခေတ်က ပုဂ္ဂိုလ်တွေ ပြိတ်နေကြတာ ဦးဇင်းတို့ကြည့် လှူဒါန်းလုပ်ကြတော့မှ တွေ့ရတော့ ပြောတော့ပါလေ။ ဒီနေရာမှာ တွေ့ရရပဲလို့ မဟုတ်။ ဦးဇင်းတို့က တွေ့ရတဲ့နေရာထဲမှာ အများကြီးပါ။ ဒါပဲဆို ဝါကျွဲဆို ဟိုရောက် အေရောက်ဆို ဒီနေရာတွေ ရှောင်ဖို့ ဝေးတီးမှာဆိုပဲ အမြဲတမ်း တွေ့ရတဲ့ရှိ။ အဲ့ဒါ လုပ်လိုက်ပြီ ငါမလာပြန် ငါမလုပ်ပြန်။ ယောက်ျားကလည်းပဲ တခါစီ အမျိုးသမီးကလည်းပဲ ထားပြီး လုပ်လိုက်ပြီ ပြောင်းလိုက်ပြီ ဟုတ်ပဲလားပြန်။ လှူဖို့သာလည်း မတတ်၊ တချို့စီ ကယ်ဖို့သာလည်း မတတ်၊ လုပ်ဖို့သာ ကိုယ့်ကိုယ် မလုပ်ပါ။ အဲ့ဒါ လုပ်လိုက်ကြပြန်။ ဒီမှာ အင်ဂျင်နီယာမှာ ကြည့်ပါ။ သုဇာတာ နေမနာ သုဇာတာဆိုတာ မပါလာပါနဲ့။ နတ်ပြည်မှာ သုဇာတာ မပါ။ သုဓမ္မာရယ် သုနန္ဒာရယ် သုစိတ္တာရယ်လို့ ဆိုရသော အမျိုးသမီး သုံးယောက်သားလည်း နတ်ပြည်မှာ နတ်သမီးပြိတ်နေ။ လာပြီး ကြပြိတ်လာရင် သုဇာတာ မပြိတ်။ ဒါပေမဲ့ သုဇာတာ မပြိတ်တော့ သုဇာတာ တစ်ခုလည်း မလုပ်ခ။ အိမ်ရှင်လုပ်စွာကို အိမ်ရှင်မ ရပြီးသားလို့ မှတ်ထားလောက် မသိ။ ခုလည်း မလုပ်။ အခုလည်း ဒကာမတို့ ရှိခဲ့ဆိုပဲ ဟုတ်မလား။ ရှိခဲ့တယ် ဒကာမလောကကြီးမှာ စဉ်းစားခဲ့။ အိမ်ရှင်မလုပ်တယ်ဆိုရင် ငါတို့ ရပြီးသား ဘယ်လိုထွန် မဟုတ်ပါ။ မရပါ မထွန်ပါခဲ့ မရပါ။ မရလို့တော့ လုံးဝတော့ တိကျတော့ ဦးဇင်းလည်း မပြော။ သို့သော် အဲ့နေရာမှာ ကြည့်ပါ။ အဲ့နေရာမှာ ကြည့်။ သုဇာတာ နတ်ပြည်မှာ လာလို့ နတ်သမီး မပြိတ်ပါ။ တကယ်တမ်း ပြိတ်တဲ့ ဦးဇင်းတို့ ဒကာဒကာမတို့ပဲ ယူထားတဲ့ ပုံစံမျိုးနဲ့ ဆိုလို့ရှိရင် မဂ္ဂလုလင် ဒီလောက် လုပ်ခရေ။ သူ့မှာ နေမနာ သုဓမ္မာ သုနန္ဒာ သုစိတ္တာတို့လည်း လုပ်ခဲ့တယ်။ အတူတူ နေခဲ့ဆိုတာပဲ သူတို့လုပ် ကုသိုလ်ကောင်းမှု သူရဖို့နဲ့ မရပါ မပြိတ်ပါ။ ဗျင်းဟောင်းမှ လာပြိတ်ပါ။ ဗျင်း ဟိုမှာ လေကွက်ဒီမှာရ ငါးသီတိကို နသိအရေကြီးနဲ့ တောက်ဆော့တာပါလေ။ ဗျင်းဟောင်းမှ လာပြိတ် သုဇာတာ။ နောက်ပိုင်း ဗျင်းဟောင်းမှ ပြိတ်ကပြီးမှ ဒီ တာဝတိံသာနတ်ပြည်ကို ရောက်ပါလေ။ တက တာဝတိံသာနတ်ပြည်မှာလည်း အလုံးအရာသမားလေ။ အရာသမားဆို လူပြည်မှာ ရှိတော့မဟုတ်၊ တာဝတိံသာနတ်ပြည်မှာလည်း အရာသမားရှိ။ တာဝတိံသာနတ်ပြည်ကို ရောက်ပါလေတဲ့ မဂ္ဂလုလင်နဲ့ 33 ယောက်။ ဒါပါလေတဲ့က ကြည့်လိုက်တဲ့က အလုံးအရာမှုပြီး လေးနေကြတယ်လေ နတ်သားတွေ။ နတ်ပြည်ဆိုတာလေ ဒကာဒကာမတို့ သတိရဖို့ နေရာ မဟုတ်ပါ။ ဒါနဲ့ ဒကာဒကာမတို့ကို ပြောရင် သာသနာနဲ့ တွေ့ဆုံခိုင်းပါ။ မှန်ကန်တဲ့ သစ္စာတရားကို နာခဲ့ စာတော်သမတော်ဒီ ဝိပဿနာသင်တန်း ပရပုဂ္ဂိုလ် ပြောခဲ့တာ လကပြောခဲ့တာ မဟုတ်။ ဒါဘလို့ဆိုရင်က သာသနာ့ဘာဆိုတာ ဒီသစ္စာတရားတွေကို မကြားရပဲ နတ်ပြည်လူလောကမှာပါလေ သတိသံဝေဂ မရပါနဲ့။ ဒါပြီး အပျော်ကုန်မြော် လုံးဝ အပျော်ကြီးက မောလာလောက်ပဲ နေတောင်ဝါသာ ပျော်ရွှင်ဖွယ်စရာရှိရင် သတိရဖွယ်စရာ လုံးဝ မရှိပါဘူး။ နတ်ပြည်လူလောကဆို ဒါပဲဆိုရင်က နတ်ပြည်မှာ နေမနာ အရသာပြီးက လေးနေခဲ့တဲ့ နတ်သားတွေ မကင်း။ ဒါပဲ အားလုံး နတ်သားတွေ အရသာလို့ လေးနေခဲ့တယ်။ မဂ္ဂလုလင်နဲ့ 33 ယောက်က စဉ်းစား ဝေး ငါတို့ ဒါ ဘယ်လို ကောင်းဖို့လဲ။ ဒါပြီး ဒီကောင်လေး ရှောင်ပေးခဲ့ဖို့ပဲဆိုပြီး အားလုံးကို သဲချတယ်။ အဲ့စာမှာ လာတော့နော် ဦးဇင်း လုပ်လို့တော့ မဟုတ် တစက်ကသုံးမှာ လာတော့ မဂ္ဂလုလင်နဲ့ 33 ယောက်သာ နဂိုရော ရှိရင် နတ်ပြည်မှာ ရှိရင် အရာမုန်းနေခဲ့တဲ့ 30 အများကြီး ရှိတယ်ကို ဒါလောက် လို့တော့မှာပါ။ အားလုံးကို တာဝတိံသာနတ်ပြည်က ကြောက်ချလိုက်တာ။ တာဝတိံသာနတ်ပြည်က မြောင်းမိုရ်တောင် ထိပ်ဖျားမှာ ရှိပါတယ်။ မြောင်းမိုရ်တောင် အောက်ကို ကျလာတယ်။ ပြီးခံပြီးမှ မြောင်းမိုရ်တောင် အောက်ကနေမှ ခရောင်းမှာ အသုရာနတ်ပြည်ဆိုပြီး နတ်ပြည်တစ်ပြည် ပေါ်ပါတယ်။ 31 ဘုံထဲမှာ မပါဘူး။ ဘုရားပြောတဲ့ 31 ဘုံထဲမှာ မပါ။ ယင်းဘုံကကျက သူတို့အတွက်ပဲ ဖြစ်နေဆိုတာ။ သူတို့ သတ်တဲ့ကောင်ကေ ယင်းသာသာ ပျောက်ချင်ပျောက်တော့ပေါ့။ အခု ပျောက်တော့ရလား မပျောက်တော့လား ဦးဇင်းလည်း မပြောတတ်။ သို့သော် ယင်းစာပေထဲမှာတော့က သူတို့အတွက် သီးသန့်ပေါ်တာ ကမ္ဘာကြီး စထူရခါ ပါလာတာမဟုတ်။ ဗြဟ္မတောင် ကရမှာ သုရနတ်ပြည်၊ သုရပြည်ကလည်း သူတို့မှာ ဘုံကံရှိပြီးသားတဲ့ သူတို့အတွက် တာဝတိံသာနတ်ပြည်နဲ့ တဘုံစံတိ ပိုပြီးရပါတယ်။ သုရနတ်ပြည်တိပဲ ပိုပြီးရယ်။ ယင်းကပြီးမှ သုရနတ်ပြည်မှာ သူတို့နေရယ်။ ပင်လယ်ကသိုက်ပွန်းရှင်ဆိုကေ သုရနတ်ပြည်တိက သတိပြန်ရတယ်။ အော် ဝေး ငါတို့ တာဝတိံသာနတ်ပြည်က ကြောက်ခံရစွာ မရ ပြန်တိုက်ရဖို့ဆို လိုက်တိုက်ခဲ့တယ်ဆို။ ဒါနဲ့ တာဝတိံသာနတ်ပြည်နဲ့ ဒီသုရနတ်ပြည်ဆိုတာ ခဏခဏ စစ်တိုက်ပါတယ်။ မြတ်သော နတ်သောချင်း ယင်းနေရာမှာ ပြောစွာ မဂနတ်သားက သုရတိနဲ့ စစ်တိုက်ရေက တဇာကံ သာဘိတတယံ လောမံသော ဝါ နဟိတတိ။ နတ်သားတို့ သင်တို့သည် တကယ်လို့ ကြောက်စိတ်မွေးနေ့တိ ဖြစ်လာရေဆိုလို့ရှိရင် ငါသကောင်းတို့၏ တဇာကံ အလံတော်ကံကို ကြည့်ပါ။ ရပါဆိုပြီး ဒီသုရနတ်သားတိနဲ့ စစ်တိုက်ရေက ပြောလို့ တခါစီ သကောင်းမရှုံးရင် ထောပြီးရတယ်။ ရပါ သကောင်းမရှိ နိုင်တော့ မဟုတ်ချင်လေ။ သကောင်းမရှုံးခါရှုံးလိုက်၊ သုရနတ်သားတိ ရှုံးခါရှုံးလိုက်၊ သို့သော် တိုင်းပြည်ကိုတော့ မသိမ်းနိုင်ပါ။ နိုင်လောက်နိုင်ရ အနောက်ပြန်နေ ပြန်ထောပြီးလောက်ခါရ သုရနတ်ပြည် ပြန်ရောက်လာတယ်။ တနေ့မှာ တခါစီ တိုက်ပါတယ်။ သူတို့ နတ်သားတိုင်း တနေ့တခါ ပြောစွာ၊ လူပြည်သားတိုင်းကို ပြောစွာမဟုတ်။ နတ်သားတိုင်း တနေ့တခါဆို ဒကာဒကာမ ပြောဖို့ရလေ။ လူမှာ တရာ၊ နတ်မှာ တရာ၊ ဗြဟ္မာမှာ တဆ ဆိုမလား။ လူမှာ နေ့ပေါင်း 100 မှ နတ်မှာ 100 ဖြစ်စွာကို။ အဲ့ပဲဆိုလို့ရှိရင် ယင်းပဲ တနေ့မှာ ရာသီဆိုကေ ပင်လယ်ကသိုက်ပွန်း ပွန်းပြန်ဆိုကေ သူတို့နေရာမှာ ဒီမှာ ရိုးရိုးကသိုက်ပွန်း ပွန်းရေတဲ့ သုရနတ်သားတိမှာ။ တာဝတိံသာမတို့က ပင်လယ်ကသိုက်ပွန်း ပွန်းရေ။ ယင်းအချိန်မှာ သတိရ လိုက်တိုက်တယ်။ ယင်းမှာ ဒီသုဇာတာဆိုတဲ့ အမျိုးသမီးတိ ပြင်းဟမှာ ဖြစ်နေတယ်။ ဒါနလုပ်တယ်။ ဒါနလုပ်နည်းကို ဦးဇင်းတို့ ပြောနေတော့ ဒါနလုပ်စွာမှာ ဒီ ကိုယ်လုပ်မှ ကိုယ်ရစွာ။ ရှာရိကြီး ကိုယ်လုပ်မှ ကိုယ်ရစွာ။ မေတီသူ လုပ်လိုက်တာ ငါရဖို့လို့ မထောင်ကြီး။ ဦးဇင်းက တရားပိုင်လို့တော့ ပြောနိုင်။ သို့သော် စာပေတိကို အသေးအချာ ကိုးကားပြီးကေတော့ခါ ကိုယ်တို့ကတော့ မလေ့လာထားသင့်ရတော့နဲ့ အဲ့လောက်တိ စာပေတိနဲ့တော့ မပြောသင့်။ သို့သော် အေသုတ္တံအရတိ ဒီပိုင်လာတယ်။ ယခါပြီးမှ သကောင်းမက ကြည့်လိုက်တဲ့အခါ အို ငါတို့ အရင်ဘဝကနေ ဇာပိုင်ဇာပိုင် ဖြစ်ကလေ ကြည့်လိုက်တဲ့အခါ သုဇာတာမပါ။ ယခါပြီးမှ သုဇာတာ ဇာနေရ ဇာဒါနကို ဖြစ်နေရက အခုလို ကြည့်လိုက်တဲ့အခါ ပြန်အောင်မ ဖြစ်နေစွာကို မြင်လို့ သုဇာတာဘက်ကို လာပြီး ဟေး နင်နေမနာ ပြန်အောင်မဘဝကို ရောက်ကေလေ ငခုံးချီတိကို အထောင်ဖမ်းစားနေကေ ဟိုချမ်းတိကို အထောင်ဖမ်းစားနေ မစားခဲ့ပြီ။ အကုသိုလ်ဖြစ်တယ် ပြိတ်ဖြစ်တယ်။ အလကားနေမနာ ယဇာတိကို သတ်စားနေကေ အသေဖြစ်ခါမှစားနော်။ အရင်ဘဝက ဒီဘက်က ဒီဘက် ငါတို့နဲ့ တူတူနေက အကျိုးကောင်း ပြောပြရှိဖို့လေ။ တကယ်ရခါနေနာ ဟို မာဂဒစကားဆိုတာက အားလုံးသူ နားလည်စွာကို။ သကောင်းမလေး မာဂဒစကား ပြောစွာပြ တိရစ္ဆာန်တိလည်း မာဂဒစကား ပြောလို့ ပြောရယ်။ ဆိုရ မာဂဒစကား နားလည်က ယပိုင်လာပြောရယ်က ပြန်အောင်မကလည်း သီလဆောက်တည်ပြီး ငါအသေကိုမှ စားရယ်တဲ့။ ငါအရောင်ဆို မစားပြန်။ အရင်ဘဝက သေပြီးကေ ကောင်းမှုကုသိုလ်နဲ့ သေတကားရယ် ဖြစ်တယ်။ တို့နဲ့ ဗာရာဏသီပြည်မှာ အမျိုးသမီးတစ်ဘဝ ဖြစ်တယ်။ ယင်းဘဝမှာလည်း လာပြီးကေ သကောင်းမကနေမနာ သီလဆောက်တည်ဖို့ ခိုင်းရယ်။ ယင်းကလည်း ငါးပါးသီလ ဆောက်တည်လို့ ပြီးကမှ ဒီသုရနတ်ပြည်ကို ရောက်လာတယ်။ သုရနတ်ပြည်မှာ သုရနတ်ဘရင်ကြီး သမီးလား ဖြစ်ပါတယ်။ ဒါမှ သမီးလား ဖြစ်ကပြီးမှ သကောင်းမက ကြည့်လိုက်တဲ့အခါ သုရနတ်သမီး ဖြစ်နေတယ်။ တကယ် ငါခိုးဖို့လားဖို့ဆို လာခိုးရမယ်။ မရောက်ခိုးတဲ့ကစားတယ်။ မရောက်ခိုးတာ အစားတော့ မဟုတ်။ ကဲ ငါခိုးဖို့လားဖို့ဆို သုရနတ်ပြည်ကို နေမနာ လာခါ ယခါ သုရနတ်သား နတ်မောင်ကြီးကလည်းပဲ သူ့သမီးကို လက်ထပ်ပွဲဖို့အတွက် လောင်ရှာဆိုဖို့ပြန် ဝီပွဲကျင်းပနေ။ ယင်းအချိန်မှာ သကောင်းမကနေမနာ ခိုးပြီးကေ ဝင်ပြီးကေ ပြန် ခိုးဝင်လို့ ပြန်စွာ အမှန်ကန် သစရံတောင်းလို့ ပြန်စွာမဟုတ်။ ယခါပြီးမှ သူတို့၏ ပါရမီအဆက်က ပါလာတဲ့အခါ သကောင်းမကို မြင်ရတော့နဲ့ စိတ်ထဲမှာ ရှိတ်ခံမှု ဖြစ်ပြီးကေ သကောင်းမနောက်က လိုက်စွာ။ သကောင်းမက ခိုးပြီးကေ ထောပြီးကေ သုရတိကတော့ လိုက်လို့ တိုက်ခဲ့နေတယ် မရလေ။ နောက်ဆုံးပဲ နတ်ပြည်ကို ရောက်ခါ။ စံ တဆန်းကတော့က ဦးဇင်းတို့ ပြောချင်တာက ဒါနကောင်းမှု လုပ်တဲ့က ဦးဇင်းတို့သည် ဒကာဒကာမတို့သည် ခုနပြောရပဲ မေတီသူ လုပ်လိုက်ကေ ငါတို့ ရပြီးသား၊ မေဝါသူ လုပ်ပေးကေ ငါတို့ ရပြီးသားလို့ မထောင်ဘူး။ ဒါပေမဲ့ ကိုယ်လုပ်မှသာလျှင် ကိုယ်ရစွာ။ သီလလည်း ရန်တိုင်းပါပဲ၊ ဘာဝနာဆို ပြောနေစွာမလို။ ကိုယ်လုပ်ကေတောင်မှ မရစွာက အဆင်မပြေစွာ များကြီး။ ဒါနဲ့ အနည်းက ဦးဇင်းတို့ ဒါနနဲ့ ပတ်သက်လို့ ဒါန၏ ကောင်းမှုအကျိုးဆက် ယနေရာမှာ ဒါန လုပ်ပုံလုပ်နည်းတိ ဦးဇင်းတို့ အကျဉ်းချုပ်ပြီးကေ ပြန်ကြည့်မယ်ဆိုလို့ရှိရင် လေးမျိုးရှိမယ်။ သက္ကစ္စဒါန ရှိမယ်။ သက္ကစ္စဒါန ရှိမယ်။ ကာလဒါန ရှိမယ်။ အနုပ္ပါယဿဒါန၊ အနုဂ္ဂိဟိတဒါန ဆိုပြီးကေ ဒါန လေးမျိုးရှိမယ်။ ယထဲမှာ သဒ္ဓါဒါန ယုံယုံကြည်ကြည် လေးလေးစားစားနဲ့ လှူခြင်းဒါန၊ သက္ကစ္စဒါန ကိုယ်လှူရေပေါ်မှာ နမနာ ယုံယုံကြည်ကြည်နဲ့ လေးလေးစားစားနဲ့ လှူခြင်း။ သဘောက ကိုယ်လှူရေအလှူကို နမနာ ဟေး နင်တို့က ကယ်လိုက်ပြီ၊ နင်တို့က လုပ်လိုက်ပြီ၊ နင်တို့က လှူလိုက်ပြီ၊ ငါအိမ်မှာ အိုးထဲမှာ ဝင်နေရတယ်၊ မီသေသာ လုပ်နေရတယ်၊ မြေဝါစာ လုပ်နေရတယ် ရှိလေ။ တချို့စီ ပုဂ္ဂိုလ်က ကိုယ်လှူရေအလှူကို ကိုယ်မလှူ။ ရှောင်ပြုပြီးတေ ခုန ဦးဇင်း အရင်လေး ပြော တန်ခရစ်ကလေး ပြောခပြန်။ ယင်းပဲသာ အမှန်ကန်ရှိပါတယ်။ အဲ့ဒါသာ ရှောင် မုံရှောင်ဖားကို နမနာ ကန်ရှောင်ပြုခဲ့ဖို့ပဲ ဇက်ရှားပဲသာ မုံရှောင်ဖား နေနာ ဇက်ခေါ်ကပြီး ထိုးလေတကာ။ အမှန်ကန်ရှိရသာ အကောင်ရှိစွာ ဘိက္ခနေကဆာတို့ တဘောပြောသာ ဒါ ဘုန်းကြီး ပြောလို့တော့ မပြောပဲ ငါတို့ ဦးဇင်းတို့က အခင်ကွယ် မျိုးကြီးဖားမှာ အဲ့ဒါ မျိုးရှည်ဖားမှာ မဟုတ်။ ဒါ ထိုးလို့လေတခါရလေ ဇက်ရှားဖို့ ပြန်မှာ တရားလေ ဇက်ရှားဖို့ မရက မုံရှောင်ဖား ထိုးလေတခါ ဇက်ရှားဖို့ မရခပဲ လူဖို့လေ မရခပဲ။ ယင်းပဲ ယင်းကုသိုလ်တိ မှန်ကန်ကုသိုလ် မဖြစ်တယ်။ ငါနာ ကုသိုလ်ကောင်းမှုတစ်ခု လုပ်ရဝေ ဦးဇင်းတို့ ဒါ ဓမ္မပေါင်းသူတော်ကောင်း မှန်ကန်ကုသိုလ်လေး ဖြစ်ဖို့လိုတယ်။ ယကပြီးမှ ယင်းကုသိုလ်ကောင်းမှု လုပ်ပြီးရင် နောက်မှာလည်းပဲ ယင်းကုသိုလ်ကောင်းမှုကိုတိ ဦးဇင်းတို့ ဒါ ဓမ္မပေါင်းသူတော်ကောင်းတို့တိ ဝေတနိသိတနဲ့ ဝိဝေတနိသိတဒါန ထဲမှာဆိုလို့ရှိရင် ဝိဝေတနိသိတဒါန ဖြစ်အောင် ကြိုးစားဖို့လိုတယ်။ ဝေတနိသိတဒါန ဆိုတာတိ သံသရာကို နီချစ်စေတတ်တယ်။ သံသရာကို နီချစ်ဆိုလို့ရှိရင် သံသရာကို လိုချင်မှု ဇာတိကို တောင့်တပြီးကေ လှူရေ။ ဒီဘဝမှာ ဒီချောင်းကို လှူဒါန်းရတဲ့ ကုသိုလ်ကောင်းမှု စုစုရောဂါ တပည့်တော်တို့တိ ဘဝသံသရာ ဖြစ်လေသော အချိန်ကာလ၌ ဘဝသမ္ပတ္တိ ဘုဂသမ္ပတ္တိ အာယု ဝဏ္ဏ သုခ ဗလံ ပဋိပါဏန္တိတိ။ ဆွမ်းလှူရေ ဆိုပါစို့ အလှူရှင်ပုဂ္ဂိုလ်တို့မှာ ဆွမ်းလှူရေဆိုလို့ရှိရင် ဆွမ်းလှူခြင်း အကျိုးတရားတိ ငါးပါး ဆိုမနော်။ အာယု ဝဏ္ဏ သုခ ဗလံ ပဋိပါဏန္တိတိ။ အသက်ရေကောင်း အဆင်းလာကောင်း ဝဏ္ဏ အာယု အသက်ရေကောင်း ဝဏ္ဏ အဆင်းလာကောင်း သုခံ ချမ်းသာကောင်း ဗလံ ခွန်အားကြီးကောင်း ပဋိပါဏန္တိတိ ဉာဏ်ပညာကြီးကောင်း။ အကျိုးတရားငါးပါး။ ဒီအကျိုးတရားငါးပါးကို နမနာ ဦးဇင်းတို့တိ တောင့်တဖို့မလို၊ တောင်းနေဖို့မလိုတဲ့။ အလိုလိုတိ သံသရာကြီးမှာ ကျင်လည်လို့ နိဗ္ဗာန်ကို မရောက်သင့်ဆိုလို့ရှိရင် ဒကာဒကာမပေါင်းသူတော်ကောင်းတို့တိ ဒီအကျိုးတရားငါးပါး အလိုလို ရပြီးသားပါ။ အဲ့ဒါနဲ့ ဝေတနိသိတဒါန ဝိဝေတနိသိတဒါနမှာတိ ဝိဝေတနိသိတဒါနပဲ လုပ်တယ်။ နိဗ္ဗာနဿ ပစ္စယော ဟောတု ဣဒံ မေ ပုညံ။ နိဗ္ဗာနဿ ပစ္စယော ဟောတု ဣဒံ မေ ပုညံ။ ဤကောင်းမှုသည် နိဗ္ဗာနဿ နိဗ္ဗာန် အထောက်ပံ့ ဖြစ်ပါစေ။ ပရဗောဓိညာဏဿ သစ္စာလေးပါး မျက်နှာကို သိ ဗောဓိဉာဏ် အထောက်ပံ့ ဖြစ်ပါစေ အရှင်ဘုရား။ နိဗ္ဗာန်ကို အာရုံပြုပြီးကေ လှူပေ သံသရာကို စွဲရာမရောက်၊ သံသရာကို ငြိမ်တွေ့ရာမရောက်၊ တဏှာနောက်က မပါဆို သံသရာ မပြတ်လား။ ပြတ်တယ်လေ။ သံသရာကို နီချစ်တဲ့သာ တရားတိ ဇာလေ အဝိဇ္ဇာနဲ့ တဏှာလို့ ပြောတာကို မသိလို့ လိုချင်တာကို ဦးဇင်းတို့က မသိဆို ဒကာဒကာမပေါင်းသူတော်ကောင်းတို့က ဦးဇင်းတို့က ခံထားရလာဆို ဒုက္ခဖြစ်တယ်ဆိုတာလို့ ဘုရားက ဟောတယ်။ ဦးဇင်းတို့ သိတာက သုခဖြစ်တယ်လို့ သိတာဆို ဒုက္ခလို့ မသိ။ ဒါပဲဆိုတာ သားမယား သားလာနဲ့ အော် အေးချမ်းစွာ နေရတယ်ဆိုလို့ ချမ်းသာတာ အေးချမ်းစွာမနော် အေးဆေးတာ ဦးဇင်းတို့က တွေး ဒုက္ခလို့ မတွေး။ ဘုရား ပစ္စေကဗုဒ္ဓ အရိယာပုဂ္ဂိုလ်တိက ကြားလာက အော် အေးချမ်းသည် ဒုက္ခ။ ဒါပြောလေ ဇာတိဒုက္ခ ဇရာဒုက္ခ ဗျာဓိဒုက္ခ မရဏဒုက္ခ ပိယေဟိ ဝိပ္ပယုကော အပိယေဟိ ဝိပ္ပယုကော ဒုက္ခော။ ဆက်ကံ စုံမ နိဗ္ဗာန် စရှိရေ ပုဂ္ဂိုလ်တိနဲ့ ကွဲကာကော တိဆုံခြင်း စရှိစွာတိသည် ဒုက္ခ။ ဤခန္ဓာငါးပါးကို ရနာခြင်းသည်လေ ဒုက္ခ။ တောင့်တတိုင်း မရစွာသည်လေ ယံပစ္စယာ န လဘတိ တံပိ ဒုက္ခံ။ အကောင် တောင့်တရေ ယံတောင့်တတိုင်း မရစွာလေ ဒုက္ခဆိုရေက ဒီဦးဇင်းတို့သည် ဘဝသံသရာကို တောင့်ရေဆိုတဲ့က ဒုက္ခကို တောင့်စွာနဲ့ တူတူပဲတဲ့။ ဘုရားပြောစွာက ယန္တာနဲ့ ဒုက္ခကို တောင့်ပြီးကေ မလှူကေ နိဗ္ဗာန်ကို တောင့်ပြီးကေ လှူ။ တကယ်လို့ နိဗ္ဗာန်ကို မရသင့် ဒီဘဝက ဆုံးလကားလို့ နိဗ္ဗာန်ကို မရသင့်ဆိုလေ ယံအကျိုးကျေးဇူးသည် ဦးဇင်းတို့မှာ ရပြီးသားပါ။ အဲ့ဒါ ဝိဝေတနိသိတဒါန မြတ်သောအလှူလို့ ပြောတယ်။ ဒါဒါနဲ့ အားလုံးသော ဒါဓမ္မပေါင်းသူတော်ကောင်းတို့သည် ဘဝပြိတ်လာကေ ဇာတိပြိတ်လာဖို့ ပြိတ်တယ်တော့ အလှူတန်းလုပ်တဲ့ ရှင်ကာလမှာလည်း မှန်ကန်သော အလှူဒါန ဖြစ်စေဖို့ ရည်သန်ပြီး ဦးဇင်းတို့ ဒီနေ့က ဟောကောင်းကောင်း ဖြစ်တယ်။ အဲ့ဒါနဲ့ ဒီနေ့ ဒီရ ဒီရှင်ကာလနဲ့ ဟောကောင်းအဲ့သော မှန်ကန်သော အလှူဒါနသည် ဖြစ်ပါစေလို့ပဲ ဒါဓမ္မပေါင်းသူတော်ကောင်းတို့ကို ပြောကောင်းရင်းနဲ့ သစ္စာလေးပါးထဲမှာ ဒုက္ခသစ္စာ၊ သမုဒယသစ္စာ၊ မဂ္ဂသစ္စာ၊ နိရောဓသစ္စာ၊ ဒီသစ္စာလေးပါးကိုလည်းပဲ မှန်ကန်စွာ သိမြင်နိုင်ခဲ့ပါစေပေါ့။ ဒုက္ခသစ္စာဆိုတာကတော့ အကျိုးသစ္စာတရား၊ ခန္ဓာ၏ ဒုက္ခဖြစ်ကြောင်းဆိုတဲ့ သစ္စာတရား။ သမုဒယသစ္စာ ဆိုစွာသည်န ခန္ဓာ၏ ဒုက္ခကို ဖြစ်စေတတ်တဲ့ သမုဒယ လိုပါသည်။ သမုဒယသစ္စာ နိရောဓသစ္စာ ဆိုစွာသည် ဒုက္ခ၏ ချုပ်ငြိမ်းရာကို ရောက်စေတတ်စွာသည် ဖြစ်စေတတ်စွာသည် နိရောဓသစ္စာ။ ယွ နိရောဓသစ္စာကို ရစေဖို့အတွက် ကြံဖန် ပွားများ အားထုတ်ခြင်းလို့ ဆိုရသည် မဂ္ဂသစ္စာ လို့ ဆိုရသော မဂ္ဂင် ရှစ်ပါးသည် မဂ္ဂသစ္စာ။ ယဒါန ဒုက္ခ သမုဒယ နိရောဓန မဂ္ဂတစ်ပါး လေး သစ္စာကို သဒ္ဓါမပေါင်း သူတော်ကောင်းတို့သည် လျင်မြန်စွာ မျက်မှောက် ပြုနိုင်ကြပါစေ။ ဦးဇင်းတို့ အာရုံ ပြုရင်းနဲ့ တရားနေ့ကို အဆုံးသတ်ကြရအောင်။ ဒေသီတော မေ ယံ ဓမ္မော ဗုဒ္ဓေန အစ္ဆာပါသိတော တေန သဗ္ဗေ သုခါ ယန္တု ဇနဟိတာ သမဂ္ဂိနော။ ဗုဒ္ဓေန သယံ ဘိုးကိုင် တုံ့နိုင် မွန်သော ဗုဒ္ဓ ဂௌတမ ကျမ်းတော်မြတ် ဘုရားသည် အစ္ဆာပါသိတော ထံ ခါရိုင်း ပရိုင် ပြပြ သသ ရိစ္ဆေဝေ ဟောကြားအပ်သော အယံ ဓမ္မော ဒါန ပြုလုပ်ပုံနှင့် ပတ်သက်ပြီးကေ ကောင်းမွန်သော မှန်ကန်သော ဒါန တစ်ခု ဖြစ်စေရန် အတွက် ရည်မှန်း တောင့်တပြီးကေ ဟောကြားအပ်သော တေ တရားတော်မြတ်ကို မည်မျှ ဘုရား တပည့်တို့သည် ဒေသီတော ဒီနေ့ တရား ရှိုက်ကောင်း စိတ်ကောင်း ဝင်ပြီးကေ တရားနာဖို့ ရောက်ရှိလာခဲ့တဲ့ ဥပုသ်စေ့ ယောဂီ သူတော်စင် ဒကာ ဒကာမပေါင်း သူတော်ကောင်းတိကို သိကစေ မှတ်ကစေ ကျင့်ကြံကစေ နိဗ္ဗာန် ကောင်းစွာ မသတ် ဟောကြားတော်မူပါမည်။ တေန ထိုသို့ ဟောကြား ဆည်းပူးရသော ဘာဝနာမယ ပုညကိရိယာ ကုသိုလ်တုကြောင့် သဗ္ဗေ ကိုယ်မှီ အုပ်သို့ လုံးစုံကုန်သော ဇန တရားနာ ရောက်လာ ပေါင်းများစွာသော သူတော်ကောင်းတို့သည် ဣဋ္ဌ သမဂ္ဂိနော မိမိတို့ လိုချင် နှစ်သက် ပန်ဆင်ရတဲ့ ဣဋ္ဌ မင်္ဂလာ ကျက်သရေ ဟူသမျှတို့နှင့် ပြည့်စုံကြကုန်သည် ဖြစ်၍ သုခါ ယန္တု ယနေ့မှ စ၍ နိဗ္ဗာန် ရောက်ကြသည် ဘဝတိုင်အောင် စိတ်ချမ်းလက်ဝေး ကျန်းကျန်းမာမာ ချမ်းချမ်းသာသာ ရှိနိုင်ကြပါစေကုန်သတည်း။